ཚང་མ་ལ་ཇུ་ལེ། དེ་ནས་དེ་རིང་ངས་ཨི་གསར་སྤེལ་ཚོགས་པའོ་བོད་ཅེས་སི་རྒྱུ་མཚན་བོ་ངས་ཚང་མ་ཐུགས་རྒྱུས་སི་ནོག། དེ་ནས་དེ་ཡག་ངས་ཨེ་པྲེ་ལི་24་ཏ་རིག་ག་དེ་ནས་ཨིན་ན་ཀོན་ཕ་རེན་སི་རུམ་བེ་ན་དེ་ནས་Ladakh Tourist Trade Alliance ནང་དེ་ནས་ང་ཞེ་ཁོང་ངའི་ཞུ་བའི་ཀ་དེ་ནས་ངའི་ཆོས་ཚོགས་སི་དབུ་སྐྱོང་ཚང་མ་དེ་ནས་ངའི་སྲིད་བྱུས་སི་སྡེ་དབུ་སྐྱོང་ཚང་མ་མཉམ་པོ་ང་ཞེ་ཀ་མི་ཊིང་ཞིག་སོང་ཞུ། དེ་ནས་དེ་མི་ཊིང་བོ་བེ་ན་ང་དེ་ནས་ལ་དྭགས་སི་ནང་ང་ང་ཏང་ཊུ་རི་ཛམ་མི་ཐོག་པེ་ཀ་ང་ཏང་སྐོར་གཡེང་སི་ཐོག་པེ་ཀ་ང་ཏང་ཀ་ཟུག་ང་ཏང་ཨི་ཀ་སེཕ་གཱརཌ་རེ་དགོས་ཤེས་འདུག། ཡང་ང་ཏང་ཨི་སྐོར་གཡེང་སི་ཐོག་པེ་ཀ་ང་ཏང་ཙམ་ཞིག་ང་ཏང་ཨི་ཊུ་རི་ཛམ་སེག་ཊར་བོ་ང་ཏང་སྐྱོབས་ཏེ་བོར་ཅེས་སི་ཕི་ཡ། དེ་ནས་ང་ཞེ་ཊུ་རིསཊ་ཊྲེཌ་ཨེ་ལའེན་སི་ཕྱོགས་ཏེ་ང་ཞེ་ཆོས་ཚོགས་ནང་སྲིད་བྱུས་སི་སྡེ་དབུ་སྐྱོང་ཚང་མ་སྐྱོད་ཞུས་པིན། དེ་ནང་ང་ཚང་མས་བློ་མཐུན་སྐྱོད་དེ་དེ་ནས་ཊུ་རི་ཛམ་ཨིན་ཌས་ཊྲི་བོ་ང་ཏང་ཡོང་ཅེས་ཅན་ནི་དུས་སི་ནང་ང་ཏང་སྐྱོབས་ཏེ་བོར་ཅེས་སི་ཕི་ཡ་ཁོང་ཚང་མས་རོགས་སལ་ཅེས་དེ་ཟ་ནས་ཚང་མས་ཁ་ཆད་མཛད། དེ་ནས་དེ་རིང་ཡང་དེ་ན་བ་འབྲེལ་ཏེ་དེ་ནས་དེ་རིང་རེ་ཛོ་ལུ་ཤན་ཅིག་དེ་རིང་ཆོས་ཚོགས་ང་ཏང་སྲིད་བྱུས་སི་སྡེ་དེ་རིང་ང་ཏང་ཊུ་རི་ཛམ་སི་ཊེག་ཧོལ་ཌར་སི་ཚང་མས་ང་ཏང་དེ་རིང་རེ་ཛོ་ལུ་ཤན་ཅིག་པཱས་སོང་སྟེ་ཡོད་ཞུ། དེ་ནས་དེ་ཕི་ཡ་དེ་རིང་ང་ཞེ་པྲེས་ཀོན་ཕ་རེན་སི་བརྒྱུད་དེ་དེ་ནས་ཨི་བོ་རེ་ཛོ་ལུ་ཤན་བོ་ཀ་ཟུག་ཞིག་ཡོད་དེ་བའི་སྐོར་ལ་ངེད་ཅག་ཚང་མ་ཙ་པིག་བྲིཕ་ཅོ་ཅེས་སི་ཕི་ཡ་དེ་རིང་ཨི་པྲེས་ཀོན་ཕ་རེན་སི་བོ་ང་ཞེ་ཨོར་ག་ནའིཛ་ཅོས་པིན། དེ་རིང་ངེད་ཅག་ཚང་མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ། དེ་ནས་ངས་ཀ་ཟུག་སྔན་ལ་ཞུས། དེ་ནས་དག་ས་ང་ཏང་ལ་དྭགས་སི་ཊུ་རི་ཛམ་བོ་ངེད་ཅག་ཚང་མ་ཐུགས་རྒྱུས་སི་ནོག། དེ་ནས་ང་ཏང་ལ་དྭགས་སི་ནང་ཡོད་དེ་མེད་དེ་ང་ཏང་ཨིན་ཌས་ཊྲི་ཞུ་ན་ང་ཏང་ཡོང་གི་ཐོག་གི་ཀ་ཚང་མའི་སང་ང་ཏང་ཁག་ཅན་ང་ཏང་ཨིན་ཌས་ཊྲི་བོ་ང་ཏང་ཊུ་རི་ཛམ་སྐོར་གཡེང་སང་འབྲེལ་ཏེ་ནོག། སྐྱོད་པ་སང་ཨི་ཨིན་ཌས་ཊྲི་བོ་སྐྱོབས་ཏེ་བོར་ཅེས་མ་ཁག་ཅན་འདུག་ག་ཞུ། དག་སའི་དུས་སི་ཀ་ཅི་ཟེར་ན་ང་ཏང་སྤྱི་ལོ་1974་ནས་ཕར་ལ་ང་ཏང་ལ་དྭགས་པོ་ཊུ་རི་ཛམ་མི་ཕི་ཡ་བེད་དེ་ནོག། དེ་ནས་ཕར་ལ་དེ་ནས་ང་ཏང་ལ་དྭགས་པོ་ཡང་རྒྱ་གར་ཡང་ཁག་ཀུན་མཉམ་པོ་ང་ཏང་རྒྱ་ལ་ང་ཏང་ཀ་ནེག་སོང་སྟེ་དེ་ནས་དག་ས་ང་ཏང་ལ་དྭགས་པོ་ང་ཏང་མ་ཌེས་ཊི་ནེ་ཤན་རྒྱ་ལ་ཞིག་དག་ས་ང་ཏང་པུ་ར་རྒྱ་གར་གང་པོ་མན་པ་ང་ཏང་འཛམ་གླིང་གང་པོའི་ནང་མ་ཌེས་ཊི་ནེ་ཤན་ང་ཏང་མིང་ཅན་ཞིག་དག་ས་གྱུར་ཏེ་ནོག། སྐྱོད་པ་སང་ང་ཞ་ཨིན་ན་ལས་ཅོ་མཁན་ཀུན་ཀ་ན་ང་ཞེ་དག་སའི་ཨི་ཊུ་རིསཊ་ཊྲེཌ་ཨེ་ལའེན་སི་ནང་ང་ཞེ་All Ladakh Hotel and Guest House Association, Tour Operators Association, Taxi Union, དེ་ནས་ཊེམ་པོ་ཡུ་ནི་ཡན། དེ་ནས་ང་ཏང་མར་ཅེནཊ་ཨེ་སོ་སི་ཨེ་ཤན། དེ་ནས་བའི་ཀརས་ཨེ་སོ་སི་ཨེ་ཤན། དེ་ནས་རེཕ་ཊིང་ཨེ་སོ་སི་ཨེ་ཤན། ཀ་ཀུན་ཨི་སྐོར་གཡེང་ནང་མཉམ་པོ་འབྲེལ་ཏེ་ཡོད། སྐྱོད་པ་སང་ཁོང་ང་ཏང་ང་ཡ་ཚང་མའི་ཀ་མ་ཁག་ཆེན་མོ་ཆ་རུག། ཨི་ཊུ་རི་ཛམ་བོ་ང་ཏང་སྐྱོབས་ཏེ་བོར་ཅེས་ཡང་ཡོང་ཅེས་ཅན་ནི་དུས་སི་ནང་ཨི་ཊུ་རི་ཛམ་ཨིན་ཌས་ཊྲི་བོ་མ་ང་ཏང་སྤོབས་པ་ཡར་སྐྱེད་བཏང་སྟེ་གྱེན་ལ་ཁྱེར་ཅེས་སི་ཁག་པོ་ང་ཏང་ཌའི་རེག་ལི་ཨིན་ན་ཊུ་རི་ཛམ་སི་ཊེག་ཧོལ་ཌརས་ཀུན་ནི་ཀ་ཕོག་འདུག། ཨིན་ནང་དེ་ནས་ཨིན་ན་བུད་མཁན་ནི་ལོ་15་20་ཞིག་ནང་དེ་ནས་ཨི་ཨིན་ཌས་ཊྲི་བོ་ང་ཏང་ཕི་ལོག་ནས་ང་ཏང་ཨིན་ཝེས་མེནཊ་ཅོ་མཁན་མང་པོ་ཡོངས་ཏེ་དེ་ན་ང་ཞ་ཧག་སྐྱིལ་མང་པོ་ང་ཏང་ཨིན་ན་སྐྱོད། སྐྱོད་པ་སང་དེ་ནས་ཕར་ལ་ང་ཏང་ཆོས་ཚོགས་ནང་ང་ཏང་སྲིད་བྱུས་སི་སྡེ་ཚང་མས་དེ་ནས་ཨི་ཨིན་ཌས་ཊྲི་བོ་སྐྱོབས་ཏེ་བོར་ཅེས་སི་ཕི་ཡ་ཁོང་ཚང་མས་ཨི་བོ་ང་ཏང་རོགས་ཐར་སྐྱེལ་སལ་ཨིན་ཞུས་ཏེ་ཨི་སང་སྔན་ལ་མི་ཊིང་གཅིག་མེན་གཉིས་མེན་ཚང་མའི་ནང་ཁོང་ཚང་མས་ཁ་ཆད་མཛད་དེ་པིན་ཞུ། དེ་ནས་ང་ཞེ་དེ་རིང་ཡང་ལན་གཅིག་ང་ཏང་ལ་དྭགས་ནང་པའི་ཚོགས་འདུ་སི་དབུ་སྐྱོང་ཀ་ཐུབ་བསྟན་གཙོས་པའི་དེ་ནས་ང་ཏང་རྒན་བཤད་སྒྲུབ་བྱམས་པ་ལ་དྭགས་དགོན་པ་ཚོགས་འདུ་སི་དབུ་སྐྱོང་དེ་ནས་ཌོག་ཊར་ནུར་སཱབ་ང་ཏང་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཝའིས་པྲེ་སི་ཌེནཊ་ཀ་མེཧ་བུབ་ལེ་ཨན་ཇུ་མན་ཨི་མ་མིའི་ཝའིས་པྲེ་སི་ཌེནཊ་ཀ་བདེ་ཆེན་བྱམས་པ་ང་ཏང་ཁྲིས་ཅན་ཀོ་མིའུ་ནི་ཊི་པྲེ་སི་ཌེནཊ་བི་ཇེ་པི་ང་ཏང་ཌིས་ཊྲིཀ་ཝའིས་པྲེ་སི་ཌེནཊ་ཕུན་ཚོགས་ལེ་དེ་ནས་ང་ཏང་ཀོང་རེས་སི་ང་ཏང་ཌིས་ཊྲིཀ་པྲེ་སི་ཌེནཊ་རྣམ་རྒྱལ་ལེ་དེ་ནས་ང་ཏང་ཨམ་ཨཱ་དམི་པར་ཊི་ཇེ་ནེ་རལ་སེཀ་ཊྲི་ནང་དེ་ནས་ཚང་མས་དེ་ནས་ཨི་ཨ་ཟུག་པ་ང་ཏང་རེ་ཛོ་ལུ་ཤན་ཅིག་དེ་རིང་ཨི་ཀ་པཱས་ཅོས་ཏེ་དེ་ནས་ཡོང་ཅེས་ཅན་ནི་དུས་སི་ནང་ང་ལ་དྭགས་པའི་ཨིན་ཌས་ཊྲི་ཊུ་རི་ཛམ་ཨིན་ཌས་ཊྲི་བོ་སྐྱོབས་ཏེ་བོར་དགོས་ཤེས་འདུག། ལ་དྭགས་པའི་བིས་ནེས་པོ་ལ་དྭགས་པའི་ལག་པའི་ནང་ལུས་དགོས་ཤེས་འདུག་ཟེར་མཁན་བེ་ཀ་དེ་རིང་རེ་ཛོ་ལུ་ཤན་ཅིག་ཨི་ཀ་ང་ཞེ་པཱས་ཅོས་ཏེ་ཡོད་ཞུ། ཀ་བེ་ན་ཚང་མས་ང་ཏང་ཨི་ཀ་ཕྱག་རྟགས་མཛད་དེ་ནོག། སྐྱོད་པ་སང་དེ་བོ་མན་པའང་དེ་ནས་ཡང་དག་ས་ང་ཏང་སྐོར་གཡེང་ནང་འབྲེལ་ཏེ་ཡང་སྐལ་ལས་བར་དོ་མང་པོ་ཞིག་འདུག་ག་ཞུ། སྐྱོད་པ་སང་དེ་ཚང་མའང་སེལ་ཅེས་སི་ཕི་ཡ་དེ་ནས་ང་ཏང་ཆོས་ཚོགས་ནང་སྲིད་བྱུས་སི་སྡེ་ཚང་མས་ང་ཡ་ཨི་ཀ་རོགས་ཐར་སྐྱེལ་སལ་ཨིན་ཞུས་ཏེ་ང་ཡ་དེ་རེ་ཛོ་ལུ་ཤན་བེ་ནང་བྲིས་ཏེ་ཡོད་ཞུ། སྐྱོད་པ་སང་ང་ཞ་རེ་བ་རག་དེ་ནས་ཨི་རེ་ཛོ་ལུ་ཤན་བོ་དེ་རིང་པཱས་སོང་སྟེ་ནོག། དེ་ནས་ཨི་སྟིང་ནས་ང་ཏང་ཚང་མ་གཅིག་སྐྱོད་དེ་ང་ཏང་ཆོས་ཚོགས་ཨིན་འགྲོ་ང་ཏང་སྲིད་བྱུས་སི་སྡེ་ཨིན་འགྲོ་ང་ཏང་སི་ཊེག་ཧོལ་ཌརས་ཚང་མ་གཅིག་སྐྱོད་དེ་དེ་ནས་ང་ཏང་ཨི་ལ་དྭགས་སི་ནང་ང་ཏང་ཨི་ཊུ་རི་ཛམ་ཨིན་ཌས་ཊྲི་བོ་ ཡོང་ཅེས་ཅན་ནི་དུས་སི་ན་ང་ཏང་སྐྱོབས་ཏེ་བོར་ཅེས་པོ་ཡང་ལ་དྭགས་པའི་བིས་ནེས་པོ་ཊུ་རི་ཛམ་མི་བིས་ནེས་པོ་ལ་དྭགས་པའི་ལག་ལུས་དགོས་ཤེས་པོ་མ་ཁག་ཅན་འདུག་ཇུ། ཅི་ཡ་ཞུ་ན་ངེད་ཅག་ཚང་མ་ཐུགས་རྒྱུས་སི་ནོག། ཏེ་ནེ་ཨི་ཊུ་རི་ཛམ་ཨིན་ཌས་ཊྲི་བོ་ལ་དྭགས་སི་ཚང་མའི་སང་ང་ཏང་ཆེ་ཤོས་ཨིན་ཌས་ཊྲི་འདུག་ག་ཇུ། ཀ་ཀ་ང་ཏང་མ་མང་པོ་ཞིག་ང་ཏང་60-70% ང་ཏང་ལ་དྭགས་པ་ཚང་མ་ཌའི་རེཀ་ལི་ཨིན་ཌའི་རེཀ་ལི་ཨིན་ན་ཊུ་རི་ཛམ་བེ་ཀ་ང་ཏང་རག་ལས་ཏེ་འདུག་ཇུ། སྐྱོད་པ་སང་ཡོང་ཅེས་ཅན་ནི་དུས་སི་ནང་ཏེ་ནེ་ཨི་ཊུ་རི་ཛམ་ཨིན་ཌས་ཊྲི་བོ་ང་ཏང་བརྟན་པོ་བོར་ཅེས་ང་ཏང་ཁོར་ཡུག་ནང་འབྲེལ་ཏེ་ཡོད་འགྲོ་ཡ་ང་ཏང་ས་ཆ་ནང་འབྲེལ་ཏེ་ཡོད་འགྲོ་ཡ་ཀ་ཟུག་ཞིག་ང་ཏང་ཨ་ཟུག་ཞིག་ཡོད་ནང་ཏེ་བོ་ང་ཏང་མེན་ཊེན་བོར་དགོས་ཤེས་ཏེ་ཚང་མ་ཨིན་ཊེཀ་བོར་དགོས་ཤེས་པོ་དག་ས་མ་དུས་སི་དགོས་འདོམས་འདུག། སྐྱོད་པ་སང་དེ་རིང་ངི་ཨི་པྲེས་ཀོན་ཕ་རེནས་བརྒྱུད་དེ་ང་ཞེ་མི་མང་ལ་ཨིན་ན་བོ་ཞུ་ཅེས་སི་ང་ཞེ་བརྩོན་འགྲུས་ཨིན་གི་ཡོང་ཅེས་ཅན་ནི་དུས་སི་ནང་ང་ཏང་ཊུ་རི་ཛམ་ཨིན་ཌས་ཊྲི་བོ་སྐྱོབས་ཏེ་བོར་ཅེས་ཅིག། གཉིས་པ་བོ་དག་སའི་དུས་པེ་ཀ་ང་ཏང་ཨིན་ན་ནད་ཡམས་པའི་དུས་པེ་ཀ་ང་ཏང་ཨི་ཨིན་ཌས་ཊྲི་བོ་ཚང་མའི་སང་ནགས་བར་དོ་ནང་ཡོང་གི་ཐོག་པེ་ཀ་ཨིན་ན་ཊུ་རི་ཛམ་ཨིན་ཌས་ཊྲི་བོ་ཚང་མ་ང་ཏང་ས་ཕར་སོང་སྟེ་ནོག། བ་ཀི་ཡང་ཨིན་ཌས་ཊྲི་མང་པོ་བ་ང་ཏང་ཆང་ཆུན་ང་ཏང་ནོར་སྐྱལ་སོང་སྟེ་ཡོད་འགྲོ། ཨིན་ནང་ཏེ་ནེ་ཨི་ཨིན་ཌས་ཊྲི་བོ་ཚང་མའི་སང་གོད་ཀ་མང་སོང་སྟེ་ཡོད། ཡོད་པ་སང་ཏེ་ནང་དག་ས་ཆོས་ཚོགས་ནང་ང་ཏང་སྲིད་བྱུས་སི་སྡེ་ཚང་མས་ང་ཏང་དག་ས་ཅི་ཨི་ཤུས་རེ་ཡོད། དག་ས་ང་ཏང་མཉམ་པོ་ང་ཏང་UT ཨེཌ་མི་ནིས་ཊྲེ་ཤན་མཉམ་པོ་ཅི་ཨི་ཤུས་རེ་ཡོད། ཏེ་ཚང་མ་སེལ་ཅེས་སི་ཁོང་ང་ཞ་ལོ་ཁེལ་སལ། ཏེ་ནེ་ང་ཞ་རེ་བ་རག་ཡོང་ཅེས་ཅན་ནི་དུས་སི་ནང་ལ་དྭགས་པེ་ན་ལ་དྭགས་སི་ང་ཏང་ཨི་སྐོར་ཡང་སི་ཐོག་པེ་ཀ་ང་ཏང་ཙམ་ཞིག་ང་ཏང་སེབ་གཱརཌ་དགོས་ཤེས་ཡོད་འགྲོ། ཙམ་ཞིག་པྲོ་ཊེག་ཤན་དགོས་ཤེས་ཡོད་འགྲོ། ཡ་དག་སའི་སྐལ་ལས་བར་དོ་གུན་སེལ་ཅེས་སི་ཕི་ཡ་ཆོས་ཚོགས་ནང་ཏེ་ནེ་སྲིད་བྱུས་སི་སྡེ་ཚང་མས་སི་ཊེག་ཧོལ་ཌརས་ལ་ཁོང་ཕྱོགས་སྐྱོར་ཏན་ཏན་ཡོད། ཏན་ཏན་ཕུལ་ཨིན་ཟེར་ཏེ་ཁོང་དེ་རིང་ང་ཏང་ཚང་མས་རེ་ཛོ་ལུ་ཤན་ཅིག་པཱས་ཅོས་ཏེ་ནོག། ཡང་ང་ཡ་རེ་བ་རག་གི་ཡོང་ཅེས་ཅན་ནི་དུས་སི་ནང་ང་ཏང་ཨི་ཨིན་ཌས་ཊྲི་བོ་ང་ཏང་ཚང་མ་ལོགས་ཏེ་ང་ཏང་སྐྱོབས་ཏེ་བོར་ཐུབ་ཨིན། ཡུ་ང་ཏང་ཡར་རྒྱས་ང་ཏང་ཁྱེར་ཅེས་སི་ཕི་ཡ་ང་ཏང་ཚང་མས་ཡུ་བ་བརྩོན་འགྲུས་མཛད་དགོས། ས་ཨི་ཀ་ལ་དྭགས་ཊྲེཌ་ཨེ་ལ་ཡན་སི་པྲེ་སི་ཌེནཊ་ཀ་པི་ཊི་ཀུན་བཟང་སྐུ་མདུན་ནེ་ཏེ་ནེ་ཨི་ཀ་མོལ་ཁན་ནང་བཞིན་ལ་ཏེ་ནེ་ཨི་ཀ་ཆོས་ཚོགས་སི་དབུ་སྐྱོང་ནང་ང་ཏང་ཏེ་ནེ་དགོན་ཚོགས་སི་དབུ་སྐྱོང་ཏེ་ནེ་ང་ཏང་སྲིད་དེ་དབུ་སྐྱོང་ནང་ཡང་ཙམ་ཞིག་ང་ཏང་བིས་ནེས་ཨ་ཟུག་གི་ཨེ་སོ་སི་ཨེ་ཤན་ནེ་ང་ཏང་ཨི་ཀ་དབུ་སྐྱོང་བཞུགས་ཏེ་ཏེ་ནེ་དེ་རིང་ང་ཏང་ཨི་དང་ཞག་མ་གཉིས་སི་ང་ལ་བུད་ཚར་ཀ་ནེ་ཏེ་ཨི་རེ་ཛོ་ལུ་ཤན་བེ་ཀ་ཡང་ང་ཏང་ཨི་ཀ་པྲེས་ཀོན་ཕ་རེནས་ཚོགས་མཛད་ཅེས་པ་ངས་ཏེ་ནེ་ཉེ་ཞ་རང་ཚང་མ་ལ་སྙིང་ནེ་ངས་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཨིན། ཅི་ཞུ་ན་ཨི་བོ་ངའི་ཁ་ལ་ན་ཏེ་ནེ་ལ་དྭགས་སི་ན་ལ་དྭགས་སི་ཊུ་རི་ཛམ་ཨིན་ཌས་ཊྲི་ན་ངའི་ཁ་ལ་ན་ཧིས་ཊྲི་ན་གོ་མེག་ཡང་ང་ཏང་མ་ཡང་སོ་སོ་ཞིག་ང་ཏང་ང་ཏི་ཕི་ཡ་མ་འགྱུར་བ་ཞིག་མ་ཆེན་མེད་གི་ནོག། ཅི་ཞུ་ན་ཚང་མ་གཅིག་གཅིག་སོང་སྟེ་ང་ཏི་ཨིན་ཌས་ཊྲི་བ་ཀ་བེ་ཀ་ནེ་ང་ཏང་ཡོང་སྒོ་ནང་ང་ཏང་ཅི་ང་ཏི་རྒྱུ་ནོར་དཔལ་འབྱོར་ནང་ང་ཏི་ཡོང་ཅེས་ཅན་ནི་ཚིག་པིད་གོ་ནེ་ཀ་ང་མ་ཧྲན་ཏེ་ཨ་ཟུག་ཌི་པེན་ཌ་ཡོད་ཁན་བེ་བཞག་སྟེ་ཏེ་ནེ་དེ་རིང་དུས་ལ་ཨི་ཟུག་ང་ཏང་རྒྱ་གར་ཙོགས་སེ་ཏེ་ཌེ་མོ་ཀྲ་སི་ཀན་ཊྲི་ན་ཏེ་ནེ་ལ་དྭགས་སི་ན་ཚང་མ་གཅིག་སྒྲིལ་སོང་སྟེ་ཏེ་ནེ་ང་ཏང་ཨི་ཨིན་ཌས་ཊྲི་བོ་སྐྱོབས་ཏེ་བོར་ཨིན་མོལ་ལད་ན། ཏེ་ནེ་ཚང་མ་ཨིན་ན་ཏེ་ནེ་བདེན་པ་དེ་རིང་ང་BJP ཏེ་ནེ་ང་ཨི་ཀ་རི་པྲེ་ཛེན་ཊེ་ཊིབ་ཅོས་ཏེ་མཇལ་ཏེ་ནོག། ཏེ་ནེ་ང་པར་ཊི་ཕྱོགས་ནེ་ཏེ་ནེ་བདེན་པ་ཨི་ཀ་ཕུལ་སཔོར་ཊ་ཅོས་ཏེ་མ་ཐད་པོ་ནང་ཉམ་པོ་ང་ཡ་ཟུག་ ཊུ་རི་སི་ཊྲེཌ་ཨེ་སོ་སི་ཨེ་ཤན་ཨེ་ལ་ཡན་སི་ཕྱོགས་ནེ་ཨི་ཀ་བུད་ཁན་ནི་ཏ་རིག་24ཞག་ག་ཏེ་ནེ་ཀ་ཟུག་ཉེ་ཞ་ཨི་ཀ་འཛོམས་ར་རྒྱས་པེག་མཛད་དེ་ཀ་བེ་ཀ་རེ་ཛོ་ལུ་ཤན་ཅིག་ཅོ་མཛད། ཏེ་ནེ་ཏེ་དེ་རིང་ཏེ་རེ་ཛོ་ལུ་ཤན་བོ་པཱས་མཛད་དེ་ནོག། ཏེ་ནེ་ཏེ་དེ་རིང་ཏེ་རེ་ཛོ་ལུ་ཤན་བོའི་ནང་ཏེ་ནེ་ལ་དྭགས་སི་ནང་ཡོང་བའི་ཐོག་ནེ་ང་ཏང་གཟིགས་ན་ཞིང་པ་དམག་མི་ན་སྐོར་ཡང་སྤོ་གསུམ་པོ་དམིགས་བསལ་ལི་མ་ཆེ་ཤོས་ཐེ་ཡད་པིན། ཏེ་ཚང་མའི་ནང་ནེ་གཅིག་གཅིག་ཏེ་ནེ་དེ་རིང་ང་ཏང་སྐོར་ཡང་སྤོ་ཨིན། ཏེ་ནེ་ཨི་ཙོགས་དུས་སྐབས་ཟུར་པའི་ནང་ཀ་བའི་ནང་ལ་དྭགས་ལ་སྲུང་སྐྱོབ་ཅིག་མ་ན་མེད་ད། ལ་དྭགས་པ་མན་ཁན་མ་མང་པོ་ཞིག་ལ་དྭགས་པའི་ཚོང་ལྐོག་ཅེས་ལ་བིང་ང་ན། ལ་དྭགས་པ་མ་མེད་ཁན་ཅིག་མ་མེད་ཁན་མ་མང་པོ་ཞིག་ལ་དྭགས་ལ་ཡོངས་ཏེ་དུས་ཉུང་ངུན་ཅིག་གི་ནང་ཡོང་སྒོ་ཅོ་ཅེས་སི་སྐབས་ཤིག་ཡོད། ཏེ་ཀ་ནང་ཅོ་མ་མཛད་ད་ན་ལྐོག་ག་མཛད་ད་ན་ཏེ་ང་ཏང་ཚང་མའི་ཕི་ཡ་མ་ཧྲན་ཏེ་ཀན་སརན་ཨིན་ནོག་སམ་མ་རག། ང་ཏང་ཚང་མ་ཐུགས་བསམ་སལ་དགོས་ཤེས་ཨིན་ནོག་སམ་མ་རག། ཏེ་ཕི་ཡ་དེ་རིང་ཨི་འཛོམས་རའི་ནང་ང་ཉེ་ཞ་ཨི་ཙོགས་འཛོམས་ར་མཛད་ཅེས་ལ་ཏེ་ཉེ་ཞ་ཚང་མ་ཐུགས་རྗེ་ཆེ། ཏེ་ནེ་ཨི་ནང་ཕེབས་ས་མཛད་ཁན་ཀ་ཐུགས་བསྟན་དབུ་ཅ་སེ་ཆོས་ཚོགས་ལྷན་རྒྱས་ན་དགོན་ཚོགས་ན་ཏེ་ནེ་སྲིད་དི་དབུ་སྐྱོང་ལྷན་རྒྱས་ན་ཏེ་ནེ་ཉེ་ཞ་ཚོང་ས་སོ་སོའི་དབུ་སྐྱོང་ལྷན་རྒྱས་ཚང་མ་ཨི་ཙོགས་ཐག་སྟེབ་ནེ་ན་མཛད་ཅེས་པོ་ལ་ཀོང་རེས་པར་ཊི་ཕྱོགས་ནེ་བཀའ་དྲིན་ཆེ་ཞུ་ཅེས་རག། ཨིན་ན་ཙོགས་ཨི་གཅིག་པོ་མན་པ་ཉེ་ཞ་མ་འགོ་འཛུགས་ལྡེ་མེག་མཛད་དེ་ནོག། ཏེ་ན་ཙོགས་ལ་ལ་དྭགས་སི་ནང་དཀའ་ལས་མ་མང་པོ་ཡོད་དེ་ནོག། དེ་རིང་ས་ཞིང་བད་གེ་དི་ཐོག་ནང་ཏེ་ནང་ཐེ་གཏོགས་བཏང་ཁན་ཡོད་དེ་ནོག། དེ་རིང་ང་ཏང་ཐེ་ཀ་བེ་ཀ་ཆང་ཆུ་ནོ་ན་ཏེ་ནང་ཚང་སྐ་མང་པོ་ཡོད་དེ་ནོག། དེ་རིང་ང་ཏང་ཡོད་པར་ཀིང་ཅིག་ཙིག་ཨིན་ནང་ཏེ་ནང་ཚང་སྐ་མ་མང་པོ་ཡོད་དེ་ནོག། ཏེ་ཙོགས་ང་ཏང་སྲུང་སྐྱོབ་མེད་ཅེས་པོ་བཞག་སྟེ་ཏེ་ཙོགས་ཐེ་ཚོམ་མ་མང་པོ་སྐྱེས་སེ་ནོག། ཏེ་ཡང་ནང་མ་ཚད་པའི་ཏེ་ནེ་ལ་དྭགས་པ་གཞོན་ནུ་ཁྱོག་ཐོང་མ་མང་པོ་ཞིག་དེ་རིང་ལས་མེད་གྱུར་རེ་འགྲོ་དེ་ནོག། ཏེ་ནེ་ཏེ་ལས་སྣ་གུན་ལྐོག་ཅེས་ལའང་དེ་རིང་མ་སྤེ་ར་ཆེན་མོ་གྱུར་རེ་འདུག་ག་ལེ། སྤེ་ཀྱོ་ན་དང་རིག་ཡང་དག་ས་ང་ཏང་དེ་སི་ཊེཊ་བེང་ངི་ནང་ཅི་ཐོང་རེ་བིངས་ཏེ་འདུག། ཏེ་ན་ཡང་ཌོག་རི་བོ་ཀམ་པལ་སི་རི་ཅོས་ཏེ་འདུག། ང་ཏང་ཚང་མ་ཐུགས་རྒྱུས་ཡིན་ནོག། ཨི་པ་ལེཊ་ཕོརམ་མི་ཀ་ན་ངས་ཏེའོ་ཞུ་ཡིན། ཀོང་རེས་པར་ཊི་ཕྱོགས་ན་ཉེ་ཞང་ཨི་ཙོགས་ཐག་གཅོད་མཛད་དེ་གྲ་སྒྲིག་མཛད་ཅེས་ལ་ཐུགས་རྗེ་ཆེ་བཀའ་དྲིན་ཆེ། ཨིན་ན་ཙོགས་ལ་ང་ཏང་ཚང་མ་གཅིག་སོང་སྟེ་སུ་ཨ་སྐལ་ལ་ཞོན་ན་ལ་དྭགས་སི་ན་ང་ཏང་ཚང་མ་གཅིག་གཅིག་ཀྲོག་ཀྲོག་སོང་སྟེ་བིང་དགོས་ཤེས་པོ་ཁག་ཆེ་འདུག་བསམ་རོགས། ཚང་མ་ཐུགས་རྗེ་ཆེ་ལེ། མ་ད་ཀ་ཟུག་རི་ཛོ་ལུ་ཤན་འདི་ཀ་ཏེ་ནེ་ང་ཏང་ཆོས་ཚོགས་ཚང་མའི་དབུ་སྐྱོང་ནང་ཧྲེ་དེ་དབུ་སྐྱོང་ནང་ཡང་ཚོགས་པ་གུན་ནི་དབུ་སྐྱོང་ཚང་མ་གཅིག་སོང་སྟེ་ཀ་ཟུག་རི་ཛོ་ལུ་ཤན་ཀ་བབས་ཏེ་ང་ཏང་ཊེ་ཝལ་བིས་ནེས་པོ་པྲོ་ཊེག་ཤན་ཅོ་ཅེས་སི་དམིགས་གཞི་ཞིག་ནང་མཉམ་པོ་དེ་རིང་ཀ་སླེབས་ཏེ་ཡོད་ཅེས་པོ་ཏེ་མེ་རང་ང་ཅག་ཨེ་ས་པོ་ལི་ཊི་ཀལ་པར་ཊི་མ་ཁག་ཅན་ཅིག་ཚོར་རང་ཚོར་ཨིན་ནང་ཨིན་ནོག། ཏེ་ནེ་ཅི་ཞིག་ང་ཅག་ཨེ་ས་པོ་ལི་ཊི་ཀལ་པར་ཊི་ཨི་ཨི་ཤུ་ལ་སཔོ་ཊ་བཏང་དགོས་ཤེས་ཤིག་ཡོད་འགྲོ་ཡ་ཨི་ཤུ་བི་ཕི་ཟེར་དགོས་ཤེས་ཤིག་ཡོད་འགྲོ་ངའི་ཟེར་ཅེས་ཨིན་ངའི་ཅོ་ཅེས་ཨིན། ཏེ་ནེ་ཀ་ཟུག་ཞིག་ག་ལེ་ཏེ་ནེ་དེ་རིང་ཨི་རི་ཛོ་ལུ་ཤན་བི་ཕི་ཡ་ང་ཏང་དབུ་སྐྱོང་ཚང་མ་ཆོས་ཚོགས་སི་འགྲོ་ཧྲེ་དེ་འགྲོ་ཚང་མ་གཅིག་སོང་སྟེ་ཨི་རི་ཛོ་ལུ་ཤན་བི་ཕི་ཡ་དེ་རིང་ཀ་འཛོམས་ཏེ་ཡོད་འགྲོ། ཏེ་ན་ཙོགས་ལ་ངའི་ཞུ་བ་ཞིག་ཡོད་ལེ། ཡང་ང་ཏང་ལ་དྭགས་སི་ཨི་ཤུས་མ་ཁག་ཅན་གཉིས་ཡ་ལེ། ངའི་བསམ་པའི་ནང་ཊུ་རི་ཛམ་མི་སང་ཁག་ཅན་ཅིག་མཐོང་འདུག། གོ་མ་ཏང་ང་ཏང་ཨེ་ཇུ་ཀེ་ཤན་ཡ་ལེ། ཀ་ཟུག་གནས་ལུགས་ཅིག་ང་ཏང་དེ་རིང་ལ་དྭགས་ལ་ཡ་རྒྱ་གར་གང་པོའི་ནང་བབས་ཏེ་ཡོད། ཏེ་ནང་ང་ཏང་ལ་དྭགས་ཙོགས་སུན་ཀ་རུ་ more than 70% of villages ན་དེ་རིང་མོ་བཱའིལ་ཀ་ནེག་ཊི་བི་ཊི་མེད། ཨིན་ཊར་ནེཊ་མེད། ཏེ་སློབ་ཕྲུག་གུན་བུད་ཀ་ནེ་ལོ་གཅིག་ནང་ཕེ་གཅིག་ནེ་ཕར་ལ་ཀ་ཟུག་གནས་ལུགས་ཅིག་ན་སླེབས་ཏེ་ཡོད་འགྲོ། ཀ་བོའི་ཕི་དེ་རིང་ཚགས་པའི་ཀུ་ཅོ་བཏང་མཁན་ཅིག་མ་བིངས། ཀ་བོའི་ཕི་ཨི་ཙོགས་ཀ་དེ་རིང་ཚང་མ་གཅིག་ཆ་མ་ཐུང་། ཏེ་ནང་ངས་ཞུ་བ་ཅོན་ཨིན་ན་ཙོགས་ལ་ཚང་མ་གཅིག་སོང་སྟེ་ཏེ་ཙོགས་ང་ཏང་ཨི་ཤུ་གུན་ནི་ཕི་ཡང་ང་ཏང་ཟེར་ཅེས་ཏེ་གུན་ནི་ཕི་ཡ་སཔོ་ཊ་བཏང་ཅེས་ཏེ་གུན་ནི་ཕི་ཡ་ཀུ་ཅོ་བཏང་ཅེས་སེ་ངས་ཞུ་བ་ཕུལ་ཨིན། མན་པ་ཏེ་ན་ཙོགས་ལ་ང་ཏང་ཨེམ་པློའི་མེནཊ་ཨིན་འགྲོ་ཡང་ཅི་ཨ་ཟུག་ཞིག་ང་ཏང་ཨི་ཤུ་ཞིག་ཡོད་འགྲོ། ཏེ་ཚང་མའི་ཕི་ཡ་ཨིན་ན་ཙོགས་ལ་ང་ཏང་ལ་དྭགས་པོ་གཅིག་སོང་སྟེ་གྱེན་ལ་འགྲུལ་དགོས་ཤེས་པོ་ཁག་ཅན་གྱུར་ཏེ་ཡོད་དེ་ནོག། ཏེ་ནང་ངས་ཞུ་བ་ཞིག་ཡོད། གཞན་ང་ཏང་ཨི་རི་ཛོ་ལུ་ཤན་པེ་ངའི་ཕུལ་སཔོ་ཊ་ཨིན། ཡང་མང་པོ་ཞིག་ཞུ་ཅེས་མེད། ཚང་མ་ལ་ཐུགས་རྗེ་ཆེ་ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞའི་ལ་དྭགས་སི་ན་ཙམ་ཞིག་ང་ཏང་ཆོས་ཚོགས་གུན་ཡོད། དགེ་བཤེས་རུག་ཅན་པ་སྐུ་མདུན་ཨོལ་ལ་དྭགས་དགོན་པ་སོ་སའི་ཊི་ང་ཏང་ཐིག་པ། ཏེ་ན་ཚོ་ང་ཏང་ཌོག་ཊར་ནུར་མོ་ཧམ་མད་ཁོང་ང་ཏང་ཨན་ཇུ་མན་མོ་ཨིན་ཨིས་ལམ་མི་ང་ཏང་ཝའིས་པྲེ་སི་ཌེནཊ་ཨིན། ཏེ་ན་ཚོ་མེ་བུབ་ཧ་དི་སྐུ་མདུན་ཁོང་ང་ཏང་ཨན་ཇུ་མན་ཨི་མམ་མི་ང་ཏང་ཝའིས་པྲེ་སི་ཌེནཊ་ཨིན་ནོག། བདེ་ཆེན་བྱམས་དགའ་སྐུ་མདུན་ཏེ་ང་ཏང་ཁྲིས་ཅན་ཀོ་མུ་ནི་ཊི་རི་པྲེ་ཛེན་ཊེ་ཊིབ་ང་ཏང་ལ་སོ་བཞུགས་ཏེ་ནོག་ལེ། ཏེ་ན་ཚོ་ནང་པའི་ཚོགས་འདུ་ཞིག་ཚོགས་ནེ་ང་དེ་རིང་ཨི་ཀ་མཇལ་ཅེས་སི་དོན་དག་པོ་ཏེ་མདང་ 24 ཏ་རིག་གི་ཞག་ག་ང་ཏང་ཚེས་གྲངས་ཀྱི་ཞག་ག་ཏེ་ཨིན་ན་ཧོལ་ལི་ནང་ང་ཏང་ཚང་མ་ལོགས་ཏེ་ཏེ་ནེ་ང་ཏང་ཏེ་ན་གྲོས་བསྡུར་ཅིག་སོང་པིན། ཏེ་གྲོས་བསྡུར་བའི་ནང་ཏེ་ནེ་ལ་དྭགས་ལ་ང་ཏང་སྐོར་གཡེང་ནང་འབྲེལ་ཡོད་ཀ་ནེ་ཙམ་ཞིག་ང་ཏང་ལས་སྣ་ཡོད། ཏེ་ལས་སྣ་ཚང་མ་ང་ཏང་ལ་དྭགས་པའི་ལག་ག་ལུས་ཤེས་སི་ཐབས་ཤིག་ག་ཟུག་ཞིག་ཡོང་ཅེས་ཨིན་ནོག། ཏེ་སྐོར་ལ་ཏེ་ནེ་ང་ཏང་ཨི་ལས་སྣ་ནང་འབྲེལ་ཡོད་ཀ་ནེ་ཙམ་ཞིག་ང་ཏང་ཚོགས་པ་ཡོད། ཁོང་གུན་ནི་དཀའ་ངལ་བར་དོ་ཅི་ཡོད། ཏེ་ཚང་མ་ཞིབ་གསལ་ཅོས་ཏེ་ཏེ་ནང་ང་ཏང་གྲོས་གླེང་སོང་སྟེ་ཏེ་ནེ་ཚང་མའི་ཐུགས་བསམ་མ་ནང་ཏེ་འོ་བབས་ཏེ་ནོག། ཏེ་ནེ་ང་ཏང་ཨི་ཐོག་ག་ཆོས་ཚོགས་སྲིད་དེ་པར་ཊི་ཚང་མ་ཏེ་ནེ་ང་ཏང་འཛོམས་ཏེ་ཏེ་ནེ་ང་ཏང་རེ་ཛོ་ལུ་ཤན་ཅིག་ང་ཏང་པཱས་ཅོ་དགོས་ཟེར་ཁན་ནི་ང་ཏང་ཐུགས་ཐག་ཆད་དེ་ཨིན་པིན། ཏེ་ནེ་ཏེ་ན་ནང་ལྟར་དག་ས་ཨིན་ན་ཉི་མ་གཉིས་སི་སྟིང་ནེ་ཆོས་ཚོགས་ཚང་མའི་ཨིན་འགྲོ་ཡ་སྲིད་དེ་པར་ཊི་གུན་ཨིན་འགྲོ་རང་རང་ངི་སྡེ་གུན་ནང་མཉམ་པོ་རང་རང་དབུ་སྐྱོང་གུན་ནང་མཉམ་པོ་ཐུགས་གྲབས་རྒྱས་པ་མཛད་དེ་ཏེ་དེ་རིང་ཨི་ཀ་ང་ཏང་ཡང་འཛོམས་པ་མཛད་དེ་ཏེ་ནེ་ཨི་རེ་ཛོ་ལུ་ཤན་པོ་དེ་རིང་གནང་བ་སལ་ཏེ་ཏེ་ནེ་ཨི་རེ་ཛོ་ལུ་ཤན་པོ་དེ་རིང་ང་ཏང་སྤེལ་ཏེ་ནོག། ད་སོང་པ་སང་ཏེ་ནེ་ངས་བསམ་རག་ཏེ་ནེ་ང་ཏང་ལ་དྭགས་སི་ཕི་ཡ་ཏེ་ནེ་ཡུ་མ་ཁག་ཅན་ང་ཏང་ཤེས་རེ་ཛོ་ལུ་ཤན་ཅིག་ང་ཏང་གྱུར་དགོས། ཅི་ཞུ་ན་དག་ས་སྔུན་ལ་མོལ་ལ་ནད་ཀན་བཟང་ཅིང་ང་ཏང་ལ་དྭགས་པོ་ཕི་ལོག་གི་སྐོར་གཡེང་ངི་ཕི་ཡ་ཏེ་ནེ་ང་ཏང་སྤྱི་ལོ་ 1974 ནང་ང་ཏང་བེད་ཏོག། ཏེ་སྟིང་ནེ་ཀུ་ལེ་ཀུ་ལེ་ཡ་ཏེ་ནེ་ང་ཏང་ལ་དྭགས་སི་ནང་ང་སྔུན་མ་ཏེ་ནེ་ཕྱི་རྒྱལ་ནེ་ང་ཏང་སྐོར་གཡེང་པ་མང་པོ་ཞིག་ང་ཏང་ཨི་རུ་སྐྱོད་ཅེས་སི་ཚིར་ཀ་སོང་ཏོག། ཏེ་སྟིང་ནེ་ཉེ་ཐུ་བའི་ལོ་གུན་ནི་ནང་ང་ཏེ་ནེ་རྒྱ་གར་རི་ང་ཏང་ཡང་ཡུལ་ལྗོངས་ཚང་མ་ནེ་ང་ཏང་སྐོར་གཡེང་མ་མང་པོ་ཞིག་དང་སྐྱེ་ན་སྐྱོད་དེ་ལ་དྭགས་ལ་ཏེ་ནེ་ང་ཏང་མི་མང་ཚང་མའི་དཔལ་འབྱོར་རི་ཐོག་ནེ་ཡར་རྒྱས་སི་ཕི་ཡ་ཏེ་ནེ་ཨི་སྐོར་གཡེང་སི་ཨི་གུན་ནི་མ་ཁག་ཆེན་མོ་ཞིག་ཡོད་དེ་ང་ཏང་ཚེ་ཕི་རི་ཐོག་ནེ་ཕྲུ་གུ་ང་ཏང་ཁྱོག་ཐོང་ན་ཆུང་མང་པོ་ཡོད་ཀག། ཏེ་གུན་ང་ཏང་ཨིན་ན་ནང་འབྲེལ་ཡོད་ཀ་ནེ་ང་ཏང་ཚེ་ཕི་རི་ནང་ཁོང་དག་ས་སོང་སྟེ་ང་ཏང་ཡོང་སྒོ་ཞིག་ང་ཏང་སྤེ་ལེན་ཅིག་བཏང་ཨིན་ནོག། ཏེ་མན་པ་ལ་ཏེ་ནེ་ཨིན་ཌའི་རེཀ་ལི་ཏེ་ནེ་ངས་བསམ་པ་ན་ལ་དྭགས་སི་ནང་ང་ཨི་ཟུག་གྲོང་པ་ཞིག་མེད་འགྲོ། ཀ་བོ་ཏེ་ནེ་ཊུ་རི་ཛམ་བརྒྱུད་དེ་ང་ཏང་སྐོར་གཡེང་བརྒྱུད་དེ་ཏེ་ཀ་ནེ་ཕན་ཐོགས་ང་ཏང་དཔལ་འབྱོར་རི་ཐོག་ནེ་ལེན་ན་མེད་འགྲོ་ལེ། ད་ཏེ་བོ་སོང་པ་སང་ཏེ་ནེ་ངེ་ཐུབ་པའི་དུས་ལ་འི་ཐོག་ག་ང་ཏང་འགྱུར་བ་མང་པོ་ཡོང་ཡིན་ཡོང་ཡིན་ཞིག་དང་ཏེ་ནེ་ང་ཏང་ཚང་མ་ཏེ་བོ་ཧ་གོ་རུག་གི་འི་སྐོར་གཡེང་པོ་འཇིག་རྟེན་གང་པོའི་ནང་ཏེ་ནེ་ཨིན་ཌས་ཊྲི་ཚང་མའི་སང་ཆེ་ཤོས་པོ་སོང་པ་སང་ཏེ་ནེ་ཀ་རུ་སྐོར་གཡེང་སེ་མ་ཌེ་སི་ཊི་ནེ་ཤན་ང་ཏང་རྒྱས་པ་ཞིག་གྱུར་རད། ཏེ་རུ་ཏེ་ནེ་ང་ཏང་པེ་ནེ་ཡོད་ཁན་མང་པོ་ཏེ་ནེ་ཅ་ཧེ་ང་ཏང་འཛམ་གླིང་ཕྱི་སེ་ལྟ་ནི་ཀ་ཡིན་འགྲོ་ཡ་ཡུལ་ལེ་ལྟ་ནི་ཀ་ཡིན་འགྲོ་ཏེ་ཚང་མ་ཏེ་ནེ་ཏེ་རུ་ཡོངས་ཏེ་ཏེ་ནེ་ཁོང་ངི་ཧོ་ཊེལ་ཟེར་ར་ཙོགས་ཡ་ཏེ་ཙོགས་ལ་ཨིན་ཝེསྚ་ཅོས་ཏེ་ཏེ་ནེ་ཁོང་ངི་ཕན་ཐོགས་ལེན་ཅེས་སི་ང་ཏང་ཚིར་ཀ་ཅིག་ང་ཏང་ཡོད་དེ་ནོག། ཏེ་ནེ་ང་ཏང་ལ་དྭགས་སི་ནང་གོ་མ་གོ་ཟུག་ཆ་ཆ་ནེ་ཚང་མ་ཐུག་རྒྱུ་སེ་ནོག། ཏེ་ནེ་ང་ཏང་མང་ཆེ་ཏེ་ནེ་ང་ཏང་ལ་དྭགས་སི་ནང་ང་ཏང་རང་ངི་བརྩོན་འགྲུས་སེ་ཀ་ཏེ་ནེ་ཀ་ཁྱོག་ཐོང་ན་ཆུང་གུན་ནེ་ཡ་ཀ་མི་གུན་ནེ་གོ་མ་ང་ཏང་བིང་ང་ཟ་ཏེ་ཏེ་ནེ་སྐོར་གཡེང་ལ་འབྲེལ་ཡོད་ཁན་ནི་འི་ལས་སྣ་ཚང་མའི་ཀ་ང་ཏང་ལས་སིར་ཁོང་ལག་ལེན་ཅོ་ཅེས་གོ་ཟུག་ཟད་ལེ། ཏེ་ཏེ་ཏེ་ཀུ་ལེ་ཀུ་ལེ་མ་ཡར་རྒྱས་ཆེན་ཅིག་བཏང་ནོག། དེ་རིང་དག་ས་འཇིག་རྟེན་ནི་ནང་ཏེ་ནེ་ལ་དྭགས་པོ་ང་ཏང་ཊུ་རི་ཛམ་ཌེ་སི་ཊི་ནེ་ཤན་མ་ཁག་ཅན་ཅིག་ཚུལ་ལ་ང་ཏང་ཡོད་དེ་ཅིག་བཏང་ཡིན་ནོག། ད་འི་བོ་བརྟེན་ཏེ་ཏེ་ནེ་ཏེ་ན་ཙོགས་ལ་ཕྱི་རྒྱལ་ལེ་ཏེ་ནེ་ཡ་ཕི་ལོག་ནེ་ང་ཏང་མི་མང་པོ་ཞིག་པེ་ནེ་ནོར་ཡོད་མང་པོ་ཞིག་ཕྱུག་པོ་མང་པོ་ཞིག་ཡོངས་ཏེ་ཏེ་ནེ་འི་བོ་ང་ཏང་ལ་དྭགས་པའི་ཀ་ནེ་ལྐོག་སྟེ་ཟེར་ནང་ཏེ་ནེ་ཁོང་འི་ཀ་ཨིན་ཝེསྚ་ཅོ་ཅེས་སི་ང་ཏང་ཚིར་ཀ་བོ་སོང་སྟེ་ནོག། ད་ཏེ་བོ་ངས་བསམ་པས་ན་ང་ཏང་ལ་དྭགས་པ་ཚང་མའི་ཕི་ཏེ་ནེ་ང་ཏང་མ་ཧྲང་ཚིར་ཀ་སྤེ་ར་ཞིག་ཡིན་ནོག། ཅི་ཞུ་ན་ཏེ་ནེ་གོ་མ་ནེ་ཕར་ལ་ཏེ་ནེ་འི་ལ་དྭགས་སི་ནང་འི་ཚིར་ཀ་བོ་དག་ས་ཡར་རྒྱས་ཆེན་ཅིག་དང་འི་ཀ་ནེ་ཕན་ཐོགས་ལེན་ཁན་མང་པོ་ང་ཏང་ཡོད་དེ་ནོག། ད་ཏེ་བོ་ཏེ་ནེ་ཀ་ཟུག་ང་ཏང་སྲུང་སྐྱོབ་ཆ་དགོས་ཤེས་ནོག་ཟེར་ན། ང་ཏང་གཅིག་ད་དང་པོ་ད་ང་ཏང་ཁག་ཕོག་ག་ནོག། ང་ཏང་རང་སྐྱོང་ཚོགས་པ་ནང་ང་ཏང་ UT ཨེཌ་མི་ནིས་ཊྲེ་ཤན་ནི་ཀ་ཊུ་རི་ཛམ་པོ་ལི་སི་འི་ཟུག་བདེ་མོ་ཞིག་ང་ཏང་ཅོ་དགོས། ཀ་བོའི་ཀ་ནེ་ཏེ་ནེ་ཕན་ཐོགས་པོ་ཏེ་ནེ་ང་ཏང་ལ་དྭགས་པ་གུན་ལ་ཡོང་ཅེས་སི་ང་ཏང་ཏེ་ཐབས་པོ་ཡ་མན་ན་འོ་འི་ཟུག་གི་པོ་ལི་སི་ཞིག་བརྒྱུད་དེ་ང་ཏང་ཏེ་བོ་ནན་ཏན་ཅོ་ཅེས་སི་ང་ཏང་ཚིར་ཀ་ཞིག་ཡོང་ཉན་ཅེས་སི་ནོག། གལ་ཏེ་ཏེ་བོ་བརྟན་པོ་ཆ་མེད་ན་ཏེ་ནེ་ངས་བསམ་རག་ཏེ་ནེ་ང་ཏང་ལ་དྭགས་སི་མི་མང་ཚང་མ་ཀ་བོའི་ནང་ཆོས་ཚོགས་ཚང་མ་ནོག། སྲིད་དེ་པར་ཊི་ཡིན་ནོག། སྒེར་རི་ཚོགས་པ་མང་པོ་ཞིག་ཡོད་ཀག་ལེ། ཏེ་ཚང་མ་འཛོམས་ཏེ་ཏེ་ནེ་ང་ཏང་འི་ཊུ་རི་ཛམ་ཅིག་ག་བོ་སྐོར་གཡེང་སི་ལས་སྣ་གུན་ང་ཏང་ལ་དྭགས་པ་གུན་ནི་ཕི་ཡ་ལུས་ཤེས་སི་ཕི་ཡ་ཏེ་ཐབས་ཤིག་ཅོ་དགོས་ཤེས་རག། ཏེ་བོའི་ཀ་ང་ཏང་ལག་ལེན་ཅོས་ཏེ་ཏེ་ནེ་ང་ཏང་འི་སྲུང་སྐྱོབ་པོ་ང་ཏང་ཅོ་དགོས་ཤེས་ཁག་ཅན་ཡིན་ནོག། ཚང་མ་ཐུགས་རྒྱུས་སི་ནོག། ཏེ་ནེ་ང་ཏང་ UT གྱུར་ཏེ་སྟིང་ནེ་ང་ཏང་ཚང་མས་མ་རེ་བ་ཆེན་མོ་ཞིག་ཡོད་པིན། UT ཨེཌ་མི་ནིས་ཊྲེ་ཤན་བརྒྱུད་དེ་ཏེ་ནེ་ཁོང་ངི་ཕྱག་ལས་གཙོ་བོ་ལ་དྭགས་སི་ UT ནང་འི་ UT ནང་ཡོད་ཁན་ནི་ང་ཏང་མི་སེར་གུན་ལ་ཏེ་ནེ་ཡར་རྒྱས་སི་ལམ་མི་ཀ་ཁྱོང་ཅེས་ཕན་ཐོགས་བཏང་ཅེས་ཏེ་ཙོགས་སི་འཆར་གཞི་ལྡིངས་ཏེ་ཏེ་ནེ་ལ་དྭགས་པ་གུན་ཡར་རྒྱས་སི་ལམ་མི་ཀ་ཁྱེར་ཅེས་སི་ཁག་པོ་ཏེ་ནེ་ང་ཏང་ UT ཨེཌ་མི་ནིས་ཊྲེ་ཤན་ཡོད་དེ་ཡིན་པིན་ང་ཏང་། ཡིན་ནའང་ཏེ་ནེ་རྒྱུ་མཚན་སྣ་ཚོགས་ཤིག་ཡ་བརྟེན་ཏེ་ UT ཨེཌ་མི་ནིས་ཊྲེ་ཤན་དག་ས་ཚུགས་པ་ད་རུང་ཚིར་ནང་ཅིག་ང་ཏང་འགྲུལ་མ་ཐུབ་པ་ཡིན་ནོག། ཏེ་ནེ་བུད་ཀ་ནེ་ལོ་གཅིག་ཟླ་བདུན་ཅིག་ཐལ་ཅིག་སོང་སྟེ་ཏེ་ནེ་འི་ཙོགས་སི་པོ་ལི་སི་ཞིག་ང་ཏང་ཤད་འགོ་འཛུགས་ཅིག་ང་ཏང་ཅོས་ཏེ་ཡོད་ཀག། འི་སྐོར་ལ་གྲོས་བསྡུར་ཅིག་ང་ཏང་ཆེན་ཅིག་བཏང་ཡིན་ནོག། ཡིན་ནའང་འི་ཙོགས་སི་ཁྲིམས་སྤེལ་ཅེས་སི་ཏེ་ནེ་ཚིར་ཀ་བོ་ང་ཏང་འགྲུབ་མ་ཐུབ་པ་ཡིན་ནོག། ད་ཏེ་སོང་པ་འི་དུས་སི་ཀ་ཏེ་ནེ་ང་ཏང་ཚང་མའི་ཕི་ཡ་ཁག་ཅན་ཡིན་ནོག། དང་པོ་ད་ཏེ་ནེ་ཆོས་ཚོགས་ཚང་མ་སྲིད་དེ་པར་ཊི་ཚང་མས་ང་ཏང་ཚང་མ་ལོགས་སེ་ཏེ་ནེ་རང་སྐྱོང་ཚོགས་པ་ནང་ཏེ་ནེ་ UT ཨེཌ་མི་ནིས་ཊྲེ་ཤན་ལ་འི་ཟུག་པོ་ལི་སི་ང་ཏང་ཊུ་རི་ཛམ་པོ་ལི་སི་ཞིག་ཡོང་དགོས། ཀ་བོའི་ཀ་ནེ་ཏེ་ནེ་འི་ཕན་ཐོགས་པོ་ཚང་མ་གཙོ་བོ་ལ་དྭགས་པ་ཚང་མ་ང་ཏང་ཐོབ་ཅེས་ལེ། ཏེ་ནེ་གཉིས་པ་གལ་ཏེ་ཏེ་བོ་ཆ་མེད་ན་ཏེ་ནེ་ངས་བསམ་པས་ན་ང་ཏང་ལ་དྭགས་པ་ཚང་མའི་ཕི་ཡ་ང་ཏང་ཁག་ཅན་གྱུར་ཏེ་ནོག། ཏེ་ནེ་འི་བོ་ང་ཏང་སྲུང་སྐྱོབ་ཀ་ཟུག་ཅན་ཟེར་ཁན། དག་ས་དེ་རིང་ང་ཏང་ལ་དྭགས་པ་གུན་ནི་ཕི་ཡ་ཏེ་ནེ་ཅེ་ལེན་ཇེས་ཁ་ཅིག་ཡོད་དེ་ནོག། གཅིག་ད་དང་པོ་མ་ནེའང་ཏེ་ནེ་ UT ཐོབ་སྟེ་སྟིང་ནེ་ལ་དྭགས་པ་གུན་ལ་ཏེ་ནེ་ང་ཏང་རྩ་ཁྲིམས་མི་ཐོག་ནེ་ཀ་ཟུག་ང་ཏང་སྲུང་སྐྱོབ་ཅིག་ཐོབ་དགོས་ཤེས་ཡོད་པིན། ཏེ་བོ་ང་ཏང་འདྲ་འདྲ་མི་ཐོབ་ཅེས་པའི་བཞག་སྟེ་ཏེ་ནེ་རྩ་ཁྲིམས་མི་ཐོག་ནེ་ UT ལ་དྭགས་ལ་ཅི་ཅི་ང་ཏང་སྲུང་སྐྱོབ་དགོས་ཤེས་ཡོད། ཏེ་བོ་ང་ཏང་དག་ས་ཚུགས་པ་ཏེ་བོ་རྩོད་པ་ཚུགས་ཅིག་བཏང་ནོག། ཀ་བོ་ཏེ་ནེ་ང་ཏང་ཨེ་པེགས་བོ་ཌི་བརྒྱུད་དེ་ཏེ་ནེ་ཡང་ཆོས་ཚོགས་ཚང་མ་མཐུན་འབྲེལ་ལ་ཏེ་ནེ་ང་ཏང་སྲིད་དེ་པར་ཊི་ཚང་མ་མཐུན་འབྲེལ་ལ་ཏེ་ཚང་མ་ང་ཏང་འབད་བརྩོན་མཛད་དེ་ཅིག་བཏང་ནོག། གལ་ཏེ་ཏེ་ཙོགས་སེ་ཏེ་ནེ་ང་ཏང་ཨེ་པེགས་བོ་ཌི་ནང་ང་ཏང་ལ་དྭགས་སི་མི་མང་སུ་ནེ་ཏེ་ནེ་འདོད་དོན་བོ་རྩ་ཁྲིམས་མི་ཐོག་ནེ་ང་ཏང་སྲུང་སྐྱོབ་ཐོབ་ཅེས་སེ་ན་ཏེ་ནེ་འི་ཊྲེ་ཝལ་ཊུ་རི་ཛམ་བོ་ཏེ་ནེ་མ་ཁག་ཅན་ཅིག་ང་ཏང་གྱུར་ཏེ་ནོག། ཀ་བོའི་ནང་ཏེ་ནེ་ང་ཏང་ཚང་མའི་ཕྱོགས་ནེ་དག་ས་ཏེ་ན་བརྩོན་འགྲུས་ཅན་ཅིག་བཏང་ཡིན་ནོག། ཅི་རྩ་ཁྲིམས་མི་ཀ་ཟུག་ཅིག་ག་ཞིག་ནང་ཡིན་ནའང་ཏེ་ནེ་འི་སྲུང་སྐྱོབ་པོ་ང་ཏང་ནན་ཏན་ཅོ་ཅེས་སི་ཕི་ཡ་ཀ་བོའི་ནང་ཏེ་ནེ་ཊུ་རི་ཛམ་མི་སྐོར་ལ་ང་ཏང་སྲུང་སྐྱོབ་པོའང་ང་ཏང་ར་ལ་ག་ནན་ཏན་ཅོས་སེ་ང་ཏང་ལ་ལེབ་ཅེས་པོ་ཅིག་ད་ཏེ་ཐོག་ནེ་ང་ཏང་ཅོ་ནི་ཡོད་དེ་ནོག། ཏེ་མན་པ་ལ་ཏེ་ནེ་ང་ཏང་དག་ས་ཏེ་ནེ་ང་ཏང་ཀ་ཟུག་དེ་རིང་འི་རེ་ཛོ་ལུ་ཤན་བརྒྱུད་དེ་ང་ཏང་ཟེར་རད་ལེ། དེ་རིང་གལ་ཏེ་ཕི་ལོག་ནེ་ཏེ་ནང་ནེ་ཨིན་ཝེ་སི་མེན་ཡོང་བ་ན་ཏེ་བོ་ཏེ་ནེ་ང་ཏང་ཧག་ཅེས་སི་ཕི་ཡ་ཏེ་ནེ་གཙོ་བོ་ཏེ་ནེ་ང་ཏང་ལ་དྭགས་པ་ཚང་མའི་ཕི་ཡ་ང་ཏང་ཁག་ཡོད་དེ་ནོག། ཏེ་བོ་སོང་པ་སང་དེ་རིང་ང་ཏང་ཚང་མའི་འི་ ཨེ་པི་ལེཊ་ཕོམ་བོ་བརྒྱུད་དེ་གཅིག་ད་ང་ཞའི་ལ་དྭགས་པ་ང་ཏང་མི་མང་ཚང་མ་ཤང་བཞུགས་ཅེས་སི་ཕི་ང་ཞའི་ཞུ་བ་ཕུལ་ལ་ལེ། དེ་ནས་གཉིས་པ་དེ་ནས་དེ་རིང་ངའི་རེ་ཟོ་ལུ་ཤན་བོ་བརྒྱུད་དེ་དེ་ནས་ང་ཏང་ཚང་མས་དེ་ན་གཞུང་སའི་གྲ་སྒྲིག་པ་ནང་ཁོང་ཚང་མའི་མདུན་ལ་དེ་ན་སྤ་སྤེ་བོར་ཏེ་ནོག་གི་ཨི་ཙམ་ཞིག་ང་ཏང་ལ་དྭགས་སི་ནང་ཅའི་ཧོ་ཊེལ་ཡོད་འགྲོ་ཅའི་ང་ཏང་སྐོར་གཡེང་ནང་འབྲེལ་ཏེ་ཡོད་ཀ་ནི་ཙམ་ཞིག་ང་ཏང་དེ་རིང་ཡུ་ནི་ཡན་མང་པོ་བཞུགས་ཏེ་ནོག་ཨི་ཀ་ང་ཏང་ཀ་བོ་ན་ང་ཏང་མར་ཅེན་ཊ་ཨེ་སོ་སི་ཨེ་ཤན་ནང་ཡོང་ང་ནོག་ང་ཏང་དེ་ན་ཙོགས་ལ་ང་ཏང་ཊྲན་སི་པོར་ཊ་ཡུ་ནི་ཡན་ནང་ཡོད་དེ་ནོག་ང་ཏང་རེཕ་ཊིང་ནང་དེ་ནས་ང་ཏང་བའི་ཀར་སི་ཅི་ག་གུན་ནང་ཡོད་དེ་ནོག་ཀ་གུན་ནས་དེ་ནས་ཚེ་ཕིད་པོ་ཁོ་རང་ང་ཏང་ཡིན་ན་ཊུ་རི་ཛིམ་མི་ཀ་བརྟེན་ཏེ་ནོག་ང་ཏང་ད་དེ་ཚང་མ་གལ་ཏེ་ང་ཏང་ལ་ལུས་ཤེས་སི་ཕི་ཡ་ཐབས་སི་ང་ཏང་རང་མ་བཙལ་ན་དེ་ནས་ང་ཏང་ཚང་མ་གཅིག་སྒྲིལ་སོང་སྟེ་དེ་ཚང་མ་ཧག་ཅེས་སི་ཐབས་བཙལ་ཅེས་པོ་ང་ཏང་ཚང་མའི་ཀ་ཁག་ཐོབ་སྟེ་ནོག་དེ་ངས་བསམ་མ་རག་དེ་ནས་ང་ཏང་ཚང་མ་ལ་དྭགས་པ་ཚང་མ་ང་ཏང་གཅིག་སྒྲིལ་སྐྱོད་དེ་དེ་ནས་ཨི་ཐོག་ང་ཏང་ལ་སི་ཧྲུལ་ཅེས་སི་ང་ཏང་ཆ་བཅོས་ཏེ་དེ་ནས་ང་ཏང་ཨི་བོ་ལག་ལེན་ནས་ནང་ཁྱོང་ང་དེ་ནས་ང་ཏང་གཞུང་བའི་ཕྱོགས་ནས་ཅི་ང་ཏང་པྲེ་ཤར་ཅིག་ཡོང་ནང་ད་བའོ་ཡོང་ནང་ང་ཏང་ལ་དྭགས་སི་དེ་ནས་ང་ཏང་ཨི་སྟན་པོ་བོ་དེ་ནས་ང་ཏང་ལ་དྭགས་པ་ཚང་མ་ང་ཏང་སྟན་པོ་ཅོ་ཅེས་སི་ང་ཏང་སྐབས་སུ་ང་ཏང་ལ་ཡོད་དེ་ནོག་བསམ་སྟེ་ང་ཏང་བསམ་རག་དེ་བོ་སོང་པ་སང་དེ་ནས་དེ་རིང་ངི་རེ་ཟོ་ལུ་ཤན་བོ་བརྒྱུད་དེ་དེ་ནས་ང་ཏང་ཚང་མ་ལོགས་སེ་གཅིག་ད་ང་ཏང་ཡུ་ཊི་ཨེཌ་མི་ནི་སི་ཊྲེ་ཤན་ནང་དེ་ནས་ང་ཏང་གཞུང་སའི་གྲ་སྒྲིག་ནང་རང་སྐྱོང་ཚོགས་པ་ཚང་མ་ང་ཏང་ཞུ་བ་ཕུལ་ཏེ་ཡོ་སྟན་པོ་ཅོ་ཅེས་སི་ཕི་ང་ཏང་ཞུ་བ་ཕུལ་ཅེས་སི་ནོག་དེ་མན་ན་དེ་ནས་ང་ཏང་ལ་དྭགས་པ་ཚང་མ་ང་ཏང་གཅིག་སྒྲིལ་སོང་སྟེ་དེ་ནས་ཕི་ལོགས་ནས་ཨིན་ཝེསི་མེནཊ་ཡོང་ཅེས་ནང་དེ་ཚང་མ་དགག་བྱ་བཏང་ཅེས་ནང་དེ་ནས་ཊུ་རི་ཛམ་མི་ལས་སྣ་ཚང་མ་ང་ཏང་ར་ལ་ལུས་སི་ཕི་ཡ་ལག་ཡ་ལུས་ཤེས་སི་ཕི་ཡ་དེ་ནས་ཅི་ཐབས་ཅོ་དགོས་དང་དེ་བོ་ཅོ་ཅེས་སི་ཕི་ཡ་ང་ཏང་ཚང་མ་ཁ་ཆད་ཅོས་ཏེ་དེ་ནས་ཨི་བི་ཀ་ལག་ལ་སིར་ང་ཏང་ལག་ལེན་ན་ཁྱོང་ཅེས་སི་ང་ཏང་ཐབས་བཙལ་ཅེས་སི་དེ་ནས་ང་ཏང་ལས་སྣ་གཙོ་བོ་དེ་བོ་དེ་རིང་ང་ཏང་ཨི་ཀ་སོང་སྟེ་ནོག་དེ་ནས་དེ་ནི་རེ་ཟོ་ལུ་ཤན་སྤེལ་མཁན་བོ་བརྟེན་ཏེ་ཙམ་ཞིག་ང་ཏང་ཆོས་ཚོགས་སི་དབུ་སྐྱོང་ཚང་མ་བཞུགས་ཏེ་ཡོད། ཧྲི་རི་པར་ཊི་ཚང་མ་བཞུགས་ཏེ་ཡོད། ཡང་དེ་ན་ཚོ་ང་ཏང་ཨི་སྐོར་གཡེང་དང་འབྲེལ་མཁན་ནི་ང་ཏང་ཙམ་ཞིག་ཚོགས་པ་བཞུགས་ཏེ་ཡོད། ང་ཏང་ཚང་མ་གཅིག་སྒྲིལ་སོང་སྟེ་མ་འོངས་པའི་ནང་དེ་ནས་ང་ཏང་ཨི་སྐོར་གཡེང་སི་ལས་སྣ་གུན་ང་ཏང་ལ་དྭགས་པའི་ལ་ལུས་ཅེས་སི་ཕི་ཡ་ཅི་ཐབས་ཅོ་དགོས་དང་ཅི་འབད་བརྩོན་ཅོ་དགོས་དང་ཅི་སི་ཊྲ་གལ་ཅོ་དགོས་དང་ཚང་མ་གཅིག་སྒྲིལ་སོང་སྟེ་ང་ཏང་ཅོ་ཅེས་སི་ང་ཏང་ཆད་ཁན་ནང་མཉམ་པོ་དེ་རིང་ང་ཏང་ཨི་རེ་ཟོ་ལུ་ཤན་བོ་ང་ཏང་བོར་ཏེ་ནོག་དེ་ནས་ཨི་བོ་ང་ཏང་ལག་ལེན་ནང་ཁྱོང་ཅེས་སི་ཕི་ཡ་ཚང་མ་ལོགས་སེ་དེ་ནས་གཅིག་སྒྲིལ་སོང་སྟེ་ང་ཏང་ཚང་མས་འབད་བརྩོན་མཛད་ཅེས་སི་ནོག་ཨའུཊ་སའིཌ་ཨིན་ཝེསི་ཊར་སི་སྐོར་ལ་ཞུ་ར་ཧ་ལ་ལེ། ཀའོ་ང་ཏང་J&K ནང་ངོ་མ་ང་ཏང་འདུག་ཟེར་ནས་370 ཡོད་ཟེར་ནས་ང་ཏང་མ་མང་པོ་ཞིག་ལ་དྭགས་པ་ཞིག་ཤ་ཨའུཊ་སའིཌ་ཨིན་ཝེསི་ཊར་དེ་ཟེར་ནང་ཡོད་དེ་ཡིན་ནོག་ཨིམ་པེཀ་ཧ་ལ་ལེ། དེ་ནས་ད་དག་ས་ཡུ་ཊི་གི་ཏེ་སྟིང་ནས་ཨི་བོ་ཙམ་ཞིག་ཕི་རི་ཙོགས་ཤིག་གྱུར་སོང་པ་ཙང་ང་ཏང་སུའང་ང་ཏང་ཨིན་ཝེསི་ཊར་མེད་ཙང་ཨི་བོའི་ཅེག་ཨེན་བེ་ལེན་སི་པོ་ཀ་ཟུག་ཤིག་མཛད་ཅེན་ལེ་ཊེ་རེ་ཝེལ་ཊེ་རེཌ་ཨེ་ལའེན་སི་ལེ། འོ་ད་ཨི་བོའི་ཐོག་དག་ས་ང་ལ་ངས་ཐོས་ཁྱོང་མཁན་ནང་བཞིན་ལེ། ད་ཡུ་ཊི་བརྒྱུད་དེ་སྟིང་ནས་ན་ཅིག་ག་ལྟ་ན་དེ་ནས་ང་ཏང་རྩ་ཁྲིམས་མི་སྲུང་སྐྱོབ་ཀ་གུན་ན་ཏང་ཇམ་མུ་ཀ་ཤི་མིར་ནང་མཉམ་པོ་ཡོད་པིན། ང་ཏང་ཅ་ཧེ་ང་ཏང་ཨར་ཊི་ཀལ་370བརྒྱུད་དེ་འགྲོ། 35A བརྒྱུད་དེ་འགྲོ། དེ་ཚང་མ་སྲུང་སྐྱོབ་པོ་མེད་མཁན་སོང་ཅེས་པའི་བྱས་ཏེ་དངོས་པོ་དེ་ནས་ང་ཏང་ལ་དྭགས་པོ་ཕི་ལོག་གི་ཅ་ཧེ་ང་ཏང་སྐོར་གཡེང་སང་འབྲེལ་ཡོད་མཁན་ཡིན་འགྲོ། ཅ་ཧེ་ང་ཏང་ས་གཞི་ནང་འབྲེལ་ཡོད་མཁན་ནས་བརྟེན་ཏེ་འགྲོ། དེ་སྲུང་སྐྱོབ་པོ་མེད་མཁན་སོང་པ་སང་ཚང་མའི་ཕི་ཡ་པེ་མཁན་ཙོགས་ཤིག་ང་ཏང་གྱུར་ཏེ་ནོག་ལེ། དེ་ནས་ཕི་ཡ་དེ་རིང་ང་ཏང་ལ་དྭགས་པ་མི་མང་ཚང་མ་གཅིག་སྒྲིལ་སྐྱོད་དེ་ཨེ་པེགས་བོ་ཌི་དེ་ནས་འགོ་བཅོས་ཏེ་དེ་ནས་ང་ཏང་ཨི་སྲུང་སྐྱོབ་པོ་ཁྱོང་ཅེས་སི་ཕི་ཡ་དག་ས་ང་ཏང་ལ་སི་འགྲུལ་ནི་འདུག་ཏེ་ནོག་དེ་ནས་ང་ཏང་རེ་བ་ཡིན་ནོག་དེ་ནས་ཀ་ཟུག་ནང་ལོགས་ནས་ང་ཏང་ལོ་ཁེལ་ས་ལ་ཟད། རྒྱ་གར་གཞུང་ངི་ང་ཏང་ལོ་ཁེལ་ས་ལ་ཟད། དེ་ནས་རྩ་ཁྲིམས་མི་སྲུང་སྐྱོབ་པོ་རྒྱ་གར་རི་རྩ་ཁྲིམས་མི་ཤེ་ཌུལ་དྲུག་པ་བརྒྱུད་དེ་ཡ་མན་ན་ཡང་ཀ་ཟུག་ང་ཏང་རྩ་ཁྲིམས་མི་ནང་ཐབས་ཡོད་དོ། དེ་བོ་བརྒྱུད་དེ་ཆ་ཚང་ང་ཏང་ཏང་ཨན་མོལ་ཀ་ནས་ཁ་ཆད་ལ་བརྟེན་ཏེ་ང་ཏང་ཚང་མའི་རེ་བ་བོར་ཉན་ཅེས་ཡིན་ནོག་དེ་ནས་དེ་སྲུང་སྐྱོབ་ཀུན་ང་ཏང་ཐོབ་ཡིན་འགྲོ། དེ་བོ་ཐོབ་ན་དེ་ནས་ང་ཏང་ཨི་ཉེ་རང་དག་ས་ཐེ་ཚོམ་སྔོན་བྱུང་བ་ཟད་མཁན་པོ་དེ་ནས་ང་ཏང་སེལ་ཅེས་སི་ཐབས་དེ་བོ་གྱུར་ཏེ་ནོག་དེ་མན་ན་དེ་ནས་དག་ས་ང་ཏང་ཞུས་མཁན་ནང་བཞིན་ང་ཏང་ལ་དྭགས་སོ་ཚང་མ་གཅིག་སྒྲིལ་ཡོད་ན་ང་ཏང་གཞུང་ངི་ཕྱོགས་ལ་ང་ཏང་ད་བོ་བཏང་སྟེ་ང་ཏང་ཨི་བོ་ནན་ཏན་ཅོ་ཅེས་སི་དེ་ནས་ང་ཏང་དེ་ཐབས་སུ་ང་ཏང་སྒྲུབ་ཉན་ཅེས་སི་ནོག་མི་མང་ཚོ་ལ་ལྐོག་ཤ་ཧ་གོ་བཅུག་ཉན་ཅོག་ཅོ་ན་ཀ་ལེ་ང་ཏང་ཕི་ལོག་གི་ཨིན་ཝེསི་ཊར་སི་གུན་ལ་ང་ཏང་ར་ལོ་ཀལ་མི་ཞིག་གི་སཔོར་ཊ་མ་ཅོ་ན་ཨི་པོ་སི་བལ་ཆ་ཅེས་ནོག་ལེ། ང་ལ་མང་པོ་ཚང་མ་ཐུགས་རྒྱུས་སུ་ནོག་ང་ཏང་ཉེ་རང་མོལ་མཁན་ནང་བཞིན་ང་ལ་ང་ཏང་སྔོན་ཏེ་བིང་མཁན་ང་ཏང་སྤེ་གཅིག་གཉིས་ཤིག་མ་ནེ་ཐོབ་བ་མི་འདུག་ལེ། ཡིན་ན་ཟུག་ངོས་ལ་མ་བིང་ང་ཡང་ཕི་ལོག་པ་གུན་སི་ལི་པིང་པཱར་ཊ་ནར་རེ་ཚུ་ལ་དེ་ཟུག་ང་ཏང་ཨི་ན་ཡོད་མཁན་ཨིན་ཝེསི་ཊ་ཡོད་མཁན་པོ་ང་ཏང་མངོན་འདུག་ལེ། ད་དེ་ཚིག་མ་དེ་རིང་ང་ཏང་ཚང་མ་གཅིག་སྒྲིལ་ཆ་ན་ དེ་ཚང་མ་ང་ཏང་ངག་ཉན་ཅེས་ང་ཏང་ཐག་ཆོད་དེ་ནོག་ལེ། དེ་བོ་ངག་ཉན་ཅེས་ཨིན་ནོག་ང་ཏང་། དེ་ནས་རྩ་ཁྲིམས་མི་དེ་ནས་ཡིན་ན་ཐོག་ང་ཏང་དེ་དབང་ཆ་ཀུན་ཐོབ་པ་ན་དེ་ནས་ང་ཏང་ཁྲིམས་ཅོས་ཀྱང་དེ་ནས་ཡུ་ཊི་ཨེཌ་མི་ནིས་ཊྲེ་ཤན་ནི་ཀ་དེ་རེ་བ་བོར་ཉན་ཅེས་ཨིན་ནོག། ཁོང་དེ་ནས་དེ་ཀུན་ནན་ཏན་ཅོ་ཅེས་སི་ཕིའ་ཁོང་ཁྲིམས་ནང་པོ་ལི་སི་ཀུན་སྤེལ་ལེན་མཛད་དེ་འོང་ནི། ཀ་ལེ་ཨི་ང་ཏང་དེ་རིང་རེ་ཛོ་ལུ་ཤན་མ་ཁག་ཅན་ཅིག་ལ་དྭགས་སི་དོན་ཚན་ནང་དེ་མ་ཁག་ཅན་ཅིག་ཨིན་ནོག། དེ་ནས་སྔོན་མ་པེ་རེས་ཀུན་ནས་ང་ཏང་མི་ཊིང་མཛད་ཙ་ན་སྟིང་མ་ང་ཏང་ CEC ཨེམ་པི་ཚང་མ་ཨིན་ན་ཏུས་ཏེ་ང་ཏང་རེ་ཛོ་ལུ་ཤན་ལོ། དེ་ནས་ཅོས་ཏེ་པཱས་ཡོད་མ་ལགས། དེ་ནས་དེ་ཁོང་ཅི་ཡ་མ་སྐྱོད་དང་ཉེ་ཞའི་ཁོང་ཨིན་ཝི་ཊེ་ཤན་མ་སལ་ལ་ནས་མ་སྐྱོད་དང་ཅི་རྒྱུ་མཚན། ངོས་པོ་ཨིན་ལེ། ད་ང་24་ཏ་རིག་གི་ཞག་ང་ཏང་རེ་ཛོ་ལུ་ཤན་པཱས་མི་ཆ་ཅེས་སི་རྒྱུ་མཚན་པོ་དེ་བོ་ཨིན་པིན། དེ་ནས་ང་ཏང་ལ་དྭགས་སི་ང་ཏང་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནས་ཨེམ་པི་བཞུགས་ཏེ་ནོག། དེ་ནས་རང་སྐྱོང་ཚོགས་པའི་སྡེ་དཔོན་དེ་ནས་ད་ཨེ་ཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་མདུན་བཞུགས་ཏེ་ནོག་ལེ། ཁོང་ནང་མཉམ་པོ་དེ་ནས་ང་ཏང་གྲབས་ཅོས་ཏེ་དེ་ནས་ཨི་རེ་ཛོ་ལུ་ཤན་པོ་ནམ་ཚུགས་པ་ཁོང་ངི་ཕྱོགས་སྐྱོར་མེད་འགྲོ་ང་ཏང་རྙོག་དྲ་ཡོང་ཅེས་ཨིན་ནོག་ཟེར་ཏེ་ང་ཏང་དེ་ཞག་རེ་ཛོ་ལུ་ཤན་མ་སྤེལ་ལ་བོར་པིན་ལེ། དེ་སྟིང་ནས་ངའི་ཊེ་ལི་ཕོན་ནི་ཀ་དེ་ནས་ཁོང་ངི་བི་ཇེ་པི་ང་ཏང་པར་ཊི་ལས་བྱེད་པ་ནང་ཁོང་ནང་མཉམ་པོ་གྲབས་ཅོས་ཏེ་དེ་ནས་ཁོང་ངི་ཕྱོགས་ནས་ཡུ་བ་པུ་ར་གནང་བ་ཡོད་ལེ། ང་ཏང་ཅིག་ད་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནང་དེ་ནས་བཀྲ་ཤིས་རྒྱལ་མཚན་ཨེ་ཌ་ཝོ་ཀེཊ་ཁོང་ངི་ཕྱོགས་ནས་པུ་ར་ཨི་རེ་ཛོ་ལུ་ཤན་པོ་སྤེལ་གནང་འདུག། ཨི་བ་ང་ཞའི་ཕྱོགས་སྐྱོར་ཅོ་མོལ་ཁན་ནི་དེ་ནས་ང་ཏང་ལོ་ཁེལ་ཡོད་དེ། གཉིས་པ་དེ་ནས་དེ་རིང་བི་ཇེ་པི་རི་པི་རི་ཛེན་ཊེ་ཊིབ་ཊུ་ལ་ཨི་རེ་ཝའིས་པྲེ་སི་ཌེནཊ་དེ་རིང་ཁོང་རང་ཨི་ཀ་སྐྱོད་དེ་ནོག། དེ་ནས་ཞག་ང་ལ་ང་ཏང་ཇེ་ནེ་རལ་སེ་ཀྲེ་ཊི་ཞུས་པིན། ཁོང་ནང་མཉམ་པོ་ང་ཞའི་འབྲེལ་ཅོས་ཏེ་དེ་ནས་ཁོང་ངི་ཨི་ཚོ་བ་ཕྱོགས་སྐྱོར་ཡོད་ཁན་བོའང་ང་ཏང་ཁོང་ངི་ལོ་ཁེལ་སལ་ཏེ་ནོག་ལེ། ཡུ་ཊི་སི་ཊེ་ཊས་སི་སྟིང་ནས་ཡ་ཀ་ལེ་ཊེ་ཝེལ་ཨེན་ཌ་ཊེ་རེཌ་ཁོ་རི་ནང་ཁོ་ཊེ་ཝེལ་ནང་ཁོ་ཨེས་པེ་ཤ་ལི་ཨིན་ཊེ་ཝེལ་ཨིན་ཌས་ཊ꯭ރི་ནང་ལེ། ཉེ་ཞ་ལ་ཧ་ཐོ་ཞིག་ཡོད་འགྲོ་ལེ། ཨའུཊ་སའིཌ་ཨིན་ཝེས་ཊར་ཙམ་ཨོ་པན་ལི་ཡོངས་ནོག་ཟེར་ཁན་བོ་ལེ། ཨི་ཟུག་ནོག་ཡ་ལེ། ངས་སྔན་ལ་ཞུ་ཁན་ནང་བཞིན་དེ་ནས་ང་ཏང་ཆོས་ཚོགས་ནང་ང་ཏང་སྲིད་བྱུས་སི་སྡེ་ཚང་མས་དེ་རིང་མན་པ་ཨི་སང་སྔན་ལ་ང་ཏང་ 2004, 2006, 2012, 2015འི་ནང་ང་ཨིན་ན་ཙོགས་ང་ཏང་རེ་ཛོ་ལུ་ཤན་པཱས་ང་ཏང་དང་པོ་བཞི་མཛད་ཏོག། ཀ་ན་ང་ཏང་ཕི་ལོག་ནས་ཙམ་ཞིག་ང་ཏང་ཨིན་ཝེསཊ་མེནཊ་ཨོ་པན་ལི་ཡོང་བ། དེ་ན་ངས་དེ་ཡང་ཨེག་ཛམ་པལ་ནང་ཞུས་པིན། དེ་ཟེར་ན་ང་ཏང་མ་ཧཱ་བོ་དྷི་ནང་ང་ཏང་ཀེམཔ་མ་ཧཱ་བོ་དྷི་ནང་ཕིགས་ཀེམཔ་ང་ཏང་ཨི་ཤུ་ཡོད་པིན། དེ་བ་ང་ཏང་ཆོས་ཚོགས་ནང་ཚང་མ་ཚོགས་ནས་རི་ཛོལ་ཅོས་སེ་ནོག། དེ་སྟིང་ནས་ཡང་ལོ་ཁ་ཅིག་སྔན་ལ་ཨིན་ཌི་ཡ་ཧའིཀ་ཟེར་རི་ནང་ཡང་ཊེ་ཝེལ་ཨེ་ཇེན་སི་ཆེན་མོ་ཞིག་ལེ་ནང་ང་སུ་ཨེ་ཇེནཊ་ཅིག་ཡང་མ་སྟེ་ན་ཁོ་ཨི་ཀ་ཡོངས་ཏེ་ཁོའི་མ་ནས་མང་པོ་ཨི་ཀ་ཨ་ཟུག་ཅོ་ཅེས་སི་ཀོ་ཤིས་ཅོས། དེ་ཚང་མ་ང་ཏང་ཆོས་ཚོགས་ནང་ང་ཏང་སྲིད་བྱུས་སི་དབུ་སྐྱོང་ཚང་མ་ལོགས་ཏེ་ང་ཏང་མེད་ཁན་ཅོས་སེ་ནོག། དེ་ན་ཙོགས་ལ་ཡང་ཨེག་ཛམ་པལ་ཅིག་ཞུ་ན་ང་ཏང་ཊེ་རེཌ་ཕེར་ང་ཏང་ཨི་ཀ་ཨེན་ཌི་ཨེ་སི་ཊེ་ཌི་ཡམ་ཨིན་ན་ཊེ་རེཌ་ཕེར་ཆེན་མོ་ཆེན་མོ་ཆད་པིན་ལེ། ཀ་ན་ཕི་ལོག་ནས་མི་གུན་ཡོངས་ཏེ་ཟླ་རེ་རེ་གཉིས་གཉིས་ཅ་ལག་བཙོང་ཅེས་སི་ཚིར་ཁེག་ལོ་གཞུང་ཅོད་པིན་ཁོང་སི་ཟན་ཨིན་ན། དེ་ཚང་མ་ང་ཏང་དེ་ཟ་ནས་མར་ཅེནཊ་ཨེ་སོ་སི་ཨེ་ཤན་ནི་ཕེ་ཝར་ཨིན་ན་དེ་ཚང་མ་ང་ཏང་རགས་ཏེ་འཇུ། དེ་ན་ཙོགས་ལ་ལོ་ཁ་ཅིག་སྔན་ལ་ཛུམ་ཀར་རེན་ཊལ་སེལཕ་ཌི་རི་ཝན་ཀར་ལ་དྭགས་ལ་ང་ཏང་ཨོ་པན་ལི་ཀ་ཡོང་བ་པིན་ལེ། ཀ་འོན་ལ་ཁོང་ནེ་ཤ་ནལ་པར་མིཊ་ནང་ཅི་ཚང་མ་ཡོང་བ་པིན། དེ་ཚང་མ་དེ་ནས་ང་ཏང་ཆོས་ཚོགས་ནང་ང་ཏང་སྲིད་བྱུས་སི་སྡེ་ཚང་མས་ང་ཏང་དེ་ཨ་ཟུག་ཚང་མ་རགས་ཏེ་ནོག་ཡ། དེ་ཨིན་སི་ཌེནཊ་བཞི་ལྔ་ཞིག་རྡོག་རྡོག་ཨིན་ནོག། ཀ་ཨོ་པན་ལི་ང་ཏང་ཨིན་ན་ཨིན་ཝེསཊ་ཅོད་པིན། དེ་ཚང་མ་ང་ཏང་ཆོས་ཚོགས་ནང་ང་ཏང་སྲིད་བྱུས་སི་སྡེ་ཚང་མས་རགས་ཏེ་ནོག། ཨིན་ན་ཙོགས་ལ་ངས་ད་རེ་ཀ་ལེ་དག་ས་ཨི་ཀ་མོལ་ཏེ་ནོག། ང་ཏང་ནང་ཁུལ་ལི་ཡང་ཨིན་ན་མང་ཉུང་ང་ཏང་སི་ལི་པིང་པཱར་ཊ་ནར་ཟེར་ཙོགས་ང་ཏང་གཅིག་ནང་གཅིག་སྤེ་ར་ཁེབས་མ་ཞུ་ག་པཱར་ཊ་ནར་ཡོད་ཀྱག་ལེ། མ་དེ་བང་དེ་རིང་ཨེ་སོ་སི་ཨེ་ཤན་གུན་ནི་རང་རང་ཨེ་སོ་སི་ཨེ་ཤན་གུན་ནི་ཁག་ནམས་ཏེ་ནོག་ཡ་ལེ། ཀི་དེ་ཨེ་སོ་སི་ཨེ་ཤན་ཨིན་ན་གལ་ཏེ་ཨི་ཟུག་ཅོ་ཁན་ཡོད་ན་དེ་གུན་ན་ང་ཏང་བདེན་པ་ཧ་གོ་བཅུག་སྟེ་ཡ་ཀ་ཟུག་ཐབས་ཤིག་ཅོས་ཏེ་དེ་སཔོར་ཊ་གལ་ཏེ་ཕི་ལོག་ག་བཏང་ང་ན་དེ་ཚང་མ་ང་ཏང་བཏང་མི་བཅུག་ཅེས་སི་ཨེ་སོ་སི་ཨེ་ཤན་གུན་ནི་རང་རང་ཨེ་སོ་སི་ཨེ་ཤན་ཨིན་ན་ཁག་ནམས་ཏེ་ནོག་ཡ་ལེ། སྐྱོད་པ་སང་ང་ཏང་དེ་ཚང་མ་མེད་ཁན་ཅོ་ཅེས་ཨིན་ནོག་ལེ། གལ་ཏེ་དེ་ཚང་མ་རག་ཅེས་སི་ཕི་ང་ཏང་ཕི་ལོག་ནས་ཨིན་ཝེསཊ་མེནཊ་འགྲོ་ཡ་ནང་ཁུལ་ལི་གཅིག་གཅིག་གི་ང་ཏང་ཨིན་ན་ཕི་ལོག་པ་ཅིག་ག་སཔོར་ཊ་ཅོ་ཡ་ན་དེ་ཚང་མ་རག་ཅེས་སི་ཕི་ང་ཏང་ཆོས་ཚོགས་ཨིན་འགྲོ་ང་ཏང་སྲིད་བྱུས་སི་སྡེ་ཨིན་འགྲོ་ཡ་ང་ཏང་རང་སོ་སའི་ཊི་ནང་ཙམ་ཞིག་ཡོད་དེ་ཚང་མས་ང་ཏང་དེ་གུན་ལ་ཡོང་ཅེས་ཅན་ནི་དུས་ཨིན་ན་ཕྱོགས་སྐྱོར་མི་ཅོ་ཅེས་སི་ཐག་བཅད་སལ་ཏེ་ནོག། དེ་ང་ཏང་ཨོ་ཀེ་ཤན་ཁ་ཅིག་གི་ཀ་དེ་ཚང་མ་ཅོས་ཏེ་ང་ཏང་སྟན་ཏེ་ཕི་ལོག་ནས་ང་ཏང་ཨིན་ཝེསཊ་མེནཊ་ཆེན་མོ་ཆེན་མོ་དེ་ཡང་ང་ཏང་ཧོ་ཊེལ་ང་ཏང་ཨོ་བེ་རོའི་ནང་ང་ཏང་ཏཱཇ་ནང་དེ་ཟུག་གི་པྲོ་པོ་ཟལ་ཡོད་པིན། ཨི་ཀ་ཧོ་ཊེལ་500 600 རྩིག་ཅེས་སི་དེ་ཚང་མ་ང་ཏང་ཨི་ཀ་རགས་ཏེ་ནོག་ཡ་ལེ། སྐྱོད་པ་སང་དེ་རིང་ཨི་རེ་ཛོ་ལུ་ཤན་བེ་ནང་ང་དེ་ནས་ཕི་ལོག་ནས་ཨིན་ཝེསཊ་མེནཊ་ཡོང་ཁན་ཡ་ནང་ཁུལ་ལི་སུ་ཞིག་གི་བཱས་ཏེ་ཅོ་འགྲོ་དེ་ཚང་མ་ང་ཏང་ནང་ཁུལ་ལི་རག་ཅེས་སི་ཕི་ཡ་དེ་ནས་ང་ཏང་ཚང་མ་དེ་རིང་ཆོས་ཚོགས་ནང་སྲིད་དབུ་སྐྱོང་ནང་ང་ཏང་སི་ཊེག་ཧོལ་ཌར་ཚང་མ་པི་ལེཊ་ཕོམ་གཅིག་གཅིག་ག་ཡོངས་ཏེ་དེ་ཀ་ཟུག་ཀ་མི་པེ་ཤི་རེ་ལུས་ཏེ་ཡོད་དེ་ཚང་མ་ང་ཏང་སེལ་ཅེས་ཡང་ཡོང་ཅེས་སི་ཅན་ནི་དུས་པེ་ན་ཨི་སྐོར་ཡང་སི་ཐོག་པེ་ཀ་ང་ཏང་ཚང་མས་ ཨི་ཨིན་ཌས་ཊྲི་བོ་ཨི་སྐོར་ཡང་སི་ཨིན་ཌས་ཊྲི་བོ་སྟན་པོ་ཅོས་ཏེ་ཕི་ལོག་པའི་ནང་ལག་པའི་ནང་ཆ་མ་བཅུག་ག་ང་ཏང་རང་ལག་པའི་ནང་ལུས་ཤེས་སི་ཕི་ཡ་ཨི་ང་ཏང་འགོ་འཛུགས་ཡང་ང་ཏང་སོ་མ་ཞིག་ཨིན་ནོག་ཡ་ལེ། ཀ་བོའི་ཕི་ཡ་དག་ས་ཚང་མས་དེ་རིང་ཨི་ཀ་ཆ་སྟག་མཛད་དེ་ང་ཏང་ཨི་རེ་ཛོ་ལུ་ཤན་བོ་པཱས་སོང་སྟེ་ནོག་ཡ། ང་ཡ་རེ་བ་རག་གི་ཡོང་ཅེས་ཅན་ནི་དུས་སི་ན་ང་ཏང་ཚང་མས་ཅི་ཉན་གང་ཉན་ཅོས་ཏེ་ཨི་ཚང་མ་ང་ཏང་རག་ཉན་ཅེས། ཨི་ཚང་མ་ང་ཏང་ལ་དྭགས་པའི་བིས་ནེས་ལ་དྭགས་པའི་ལག་པའི་ནང་ལུས་ཤེས་སི་ཕི་ཡ་ང་ཏང་ཚང་མས་ཅི་ཉན་གང་ཉན་ཅིག་ན་ཅིག་ག་རོགས་མཛད་ཅེས་ཨིན་ནོག་ཞུ། ཀ་ལེ་ཏེ་ཊའིམ་མི་ཀ་ཨི་ལོ་སི་ཊོག་ཏེ་ཟེར་ནེ་ཨིན་ཝེསཊ་མེནཊ་ཡོང་ཁན་བོ་ང་ཏང་ཏེ་ཟེར་ནེ་370ནང་ 35A ཡོད་པ་སང་ཏེ་བོ་མ་ཧྲན་ཏེ་ང་ཏང་ཕན་ཐོགས་ཆེན་མོ་སོང་སྟེ་མ་རེད། དག་སའི་ཊའིམ་མི་ཀ་ང་ཏང་སྲུང་སྐྱོབ་ཅིག་མེད་དེ་ནོག་པ་ལེ། ཏེ་བོ་ཙ་པིག་ཞིག་ང་ཏང་ཅེ་ལེནཇ་ཆ་ཅེས་མ་ནོག་ལེ། ཏེ་ཟ་ནེ་ང་ཏང་370མེད་དེ་ནོག་མ་ག་ཏེ་ཟ་ནེ་ང་ཏང་ཕི་ལོག་ནེ་ང་ཏང་དག་ས་ཙམ་ཞིག་ཨིན་ཝེསཊ་མེནཊ་ཡོངས་ཏེ་ཚང་མ་ང་ཏང་J&K པ་མ་ནེ་མན་ཀྱག་ལེ། ཨིན་ཌི་ཡ་ཧའིཀས་ཨིན་འགྲོ། ང་ཏང་ཕིགས་ཀེམ་ཏང་ཁན་ཨིན་འགྲོ། ཛུམ་ཨིན་འགྲོ། ཏེ་ཚང་མ་ང་ཏང་ཡང་སི་ཊེཊ་ཚང་མ་ནེ་ཡོངས་ཏེ་ནོག་ཡ་ལེ། ཨར་སི་ཝའིལ་ང་ཏང་ཇམ་མུ་ཀ་ཤམིར་སི་ཊེཊ་ན་ཡོད་ཟེར་ནེ་མ་ནོག་ལེ། འོ་ན་འོ་ན་ཏེ་ཞུས་པ། འོ་ཟེར་ཏེ་ཟ་ནེ་ཡང་ཨི་ཨིན་ཝེསི་ཊར་ སྐམ་ཉན་ཏེ་ནོག་པ་ལེ། ཏེ་ཟ་ནེ་370བོ་ཡོད་པ་སང་ལེ། 370ལ་བརྟེན་ཏེ་རགས་ཏེ་མ་ནོག་ལེ། ཏེ་ཟ་ནེ། བར་ཏེ་ན་མ་ཅི་ན་མ་ན་ཏེ་བོ་ཕི་ལོག་ཨིན་ཝེསཊ་པོ་ཅོ་ཉན་ཅེས་མེད་ཟེར་ཁན་བོ་ང་ཏང་པྲོ་ཊེག་ཤན་པོ་ཏེ་ན་ཀློས་ན་ཡོད་དེ་ནོག། ཏེ་བོ་ཡོད་དེ་ནོག་ཡ་ལེ། དག་ས་དག་སའི་ཊའིམ་མི་ཀ་ཅེ་ལེནཇ་ཆ་ཅེས་མ་ནོག་ག་ཟེར་ཏེ་མ་ལེ། ཏེ་བོ་ང་ཏང་ཅེ་ལེནཇ་ཨི་བོ་ཆ་ཅེས་མ་ནོག་ཡ་ལེ། དག་ས་ང་ཏང་སྐབས་ཐོག་གི་ཕི་ང་ཏང་དག་ས་པྲོ་ཊེག་ཤན་མེད་དེ་ནོག་ཡ་ལེ། སྔན་མ་ཙོགས་ང་ཏང་པྲོ་ཊེག་ཤན་མེད་དེ་ནོག། ང་ཏང་ཨར་ཊི་ཀལ་370ནང་ 35A མེད་ཁན་སོང་ཁན་ནི་ཕར་ལ་ང་ཏང་སྐབས་ཐོག་ཞིག་ང་ཏང་དག་ས་པྲོ་ཊེག་ཤན་མེད་དེ་ནོག། ཨིན་ན་ང་ཞེ་ཏེ་ན་བ་ཟུག་ཨིན་ལེ་ཀི་ཇམ་མུ་ཁ་ཆུལ་ལི་ཁག་ཡོད་ཟ་ནའང་ང་ཏང་ཚང་མ་གཅིག་སྒྲིལ་ལ་སོང་སྟེ་ཅའེ་པྲོ་ཊེག་ཤན་ཀ་ནུན་ཡོད་འགྲོ་མེད་འགྲོ་ཧགས་ཏེ་ནོག། ཡོང་ཅེས་ཅན་ནི་དུས་སི་ནའང་ང་ཏང་དག་ས་པྲོ་ཊེག་ཤན་ནི་ཕི་ཡ་དག་ས་ཀ་ལེ་མོལ་རག་གི་ཨེ་པེགས་བོ་ཌི་ཏེ་ན་དག་ས་འབད་བརྩོན་མཛད་དེ་སྐྱིད་དོ་ཏེ་ནོག། ཏེ་ན་ཞལ་ལྟ་ས་ལེ་སྐྱིད་དོ་ཏོག། ང་ཡེ་ཏེ་ན་ཞུ་ཅེས་ཨིན་ཀི་ཏེ་ཏེ་ཚུགས་པ་ནམ་ཚུགས་པ་ང་ཏང་སྐབས་ང་ཏང་པར་མ་ནེནཊ་ང་ཏང་སོ་ལུ་ཤན་ཞིག་མི་བིང་ཏེ་ན་ང་ཏང་དུས་མང་པོ་ཡོད་ཆ་སྲིད་ཅེས་ཨིན་ནོག། ཏེ་ཕི་ཡ་ང་ཞེ་པྲོ་ཊེག་ཤན་ཡོད་འགྲོ་མེད་འགྲོ་ས་ཁྲིམས་སི་ནང་བཞིན་ལ་ཆ་འགྲོ་མེད་འགྲོ་ང་ཏང་ཕི་ལོག་ནེ་ཀ་ཟུག་ཨིན་ཝེསཊ་མེནཊ་ཞིག་ཡོད་ནང་ཊུ་རི་ཛམ་ཨིན་ནའང་ཌའི་རེཀ་ཨིན་ཝེསཊ་མེནཊ་ཚང་མ་རག་ཅེས་སི་ཕི་ཡ་ཏེ་ནེ་དེ་རིང་ང་ཏང་ཨི་ཚོགས་པ་བརྒྱུད་དེ་ང་ཏང་ཏེ་ཚང་མ་རག་ཅེས་སི་ང་ཏང་ཐབས་མཛད་ཅེས་སི་ཕི་ཡ་ང་ཏང་ཨི་ཚོགས་པ་མཛད་དེ་ནོག། ཨི་བོ་ད་རུང་གསལ་པོ་ཅོ་ན། 370ནང་35A ཡོད་ཙ་ནའང་ཇམ་མུ་ཀ་ཤི་མིར་རི་ནང་ཨིན་ཝེསཊ་མེནཊ་ནི་ཀ་རོགས་མེད་ཀྱག་ལེ། ང་ཏང་རྒྱུས་སུ་ནོག་ལ་དྭགས་མ་པ་ཇམ་མུ་ཀ་ཤི་མིར་རི་ནང་ཊུ་རི་ཛམ་སེག་ཊར་རི་ནང་ཅེན་ཨོཕ་ཧོ་ཊེལ་ཆེན་མོ་ཚང་མའི་ཧོ་ཊེལ་ཏེ་ཙ་ནའང་ཡོད་དེ་ནོག། དག་སའང་ཡོད་དེ་ནོག། ཊེ་ཝལ་ཨེ་ཇེན་སི་ཏེ་ཚང་མའི་ནང་ཕི་ལོག་ནེ་ཨིན་ཝེསི་ཊར་ཡོད་ཀ་ན་ཨིན་ཝེསི་ཊར་རི་ཀ་ཧག་ཇ་མེད་ཀྱག་ལེ་ཇམ་མུ་ཀ་ཤི་མིར་རི་ནང་། ཏེ་ཙ་ནེ་ང་ཏང་ས་སྐྱ་དེ་ཐོག་ནེ་ཇམ་མུ་ཀ་ཤི་མིར་རི་ནང་ང་ཏང་ཁག་ཨིན་ཅེས་པ་བཞག་སྟེ་ཕི་ལོག་ནེ་སུ་ཡོངས་ཏེ་ཨི་རུ་ང་ཏང་ས་སྐྱ་ཉོས་ཏེ་ས་སྐྱ་དེ་བདག་པོ་གྱུར་ཉན་ན་མ་ནོག་ལེ། ཏེ་ནེ་ང་ཏང་ཨིན་ཝེསི་མེནཊ་ནི་ཕི་ཡ་ཁོ་སི་ཊེཊ་ཚང་མའི་རང་རང་ཡོང་སྒོ་ནི་ཕི་ཡ་ཨིན་ཝེསི་ཊར་སལ་ལ་ནོག་ང་ཏང་ལེ། ཨིན་ཌས་ཊྲི་ནང་ཨིན་ཝེསི་ལེ་ཀིན་ཁ་ཆུལ་ལ་ཏེ་ཧ་ལད་པོ་ཙུག་མོ་ཟུ་མེད་ཅེས་པ་བཞག་སྟེ་ཨིན་ཝེསི་ཊར་མ་མང་པོ་ཞིག་ཡོང་ང་མེད་ཀྱག་ལེ་ཀིན་ཨིན་ཝེསི་མེནཊ་ཡོང་ང་ཡོད་ཀྱག་ལེ་ང་ཏང་ཏེ་ཙ་ནེ། ཏེ་ཨི་བོ་ནང་ཏེ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་370 འདུག 35A ནང་ཨི་ཨིན་ཝེསི་མེནཊ་ནང་འབྲེལ་མེད་ཀྱག་ང་ཏང་། ད་ང་ཏང་ལ་དྭགས་སི་ནང་ཡུ་ནིག་སི་ཊུ་ཨེ་ཤན་ཞིག་ང་ཏང་ཡོད་དེ་ནོག་ལེ། ཏེ་ནེ་ཏེ་བོ་བརྟེན་ཏེ་ཊུ་རི་ཛམ་མ་ནེ་ང་ཏང་ཡོང་གེ་སྐབས་མེད་པ་སང་ང་ཏང་གཞུང་ང་ཞུ་བ་ཕུལ་ཏེ་ཏེ་ནེ་ང་ཏང་ལ་དྭགས་སི་ལ་ང་ཡུ་ལུ་ཅེས་སི་ཕི་ཡ་ཁྲིམས་ནང་བཞིན་ཧག་ཇ་བཏང་ཅེས་སི་ང་ཏང་ལམ་ཞིག་བཙལ་ཏེ་ནོག། གལ་ཏེ་ཏེ་བོ་མ་ཡོང་ན་ཏེ་ནེ་ང་ཏང་ཚང་མ་གཅིག་སྒྲིལ་སོང་སྟེ་ང་ཏང་ཀ་ཟུག་ཧག་ན་ཧག་ཅེས་སི་ཐབས་ཅོ་ཅེས་སི་ང་ཏང་ཚིར་ཁ་ཞིག་ཟུར་ཏེ་ནོག། ཨ་ལེ་དག་ས་ང་ཏང་ཨི་རེ་ཛོ་ལུ་ཤན་མེ་ན་ཉེ་ཞ་མོ་རང་སྐྱོང་ཚོགས་པའི་ཉེ་ཞ་རོགས་ཡོད་ཨེམ་པི་ཡང་རོགས་ཡོད་མ་ཁོང་ཕྱག་རྟགས་པོ་ཅོས་པ་ན་ཏེ་ནེ་ཡུ་མ་ཅིག་ཅན་གྱི་འདུག་ཅེ་མ་ན་ཁོང་ཕྱག་རྟགས་མེད་པ་ཡིན་ན་ལེ། ང་ལ་ང་ཏང་རེ་ཛོ་ལུ་ཤན་གོ་མ་ཁྱོང་བ་ཟ་ཙ་ནེ་ཁོང་ཚན་ང་ཏང་མི་འདུག་པིན་སི་པར་ཊི་ནང་ཆོས་ཚོགས་གུན་ནེ་མ་ནེ་མི་འདུག་པིན་ཡ་ལེ། ཏེ་བོ་རང་དེ་ཞག་ང་ཏང་24ཏ་རིག་ཡ་མི་ཊིང་ཆ་ཟ་ནེ་ང་ཏང་ཏེ་བོ་ཅིག་ག་སོང་། གལ་ཏེ་ཁོང་ཡང་ཡིན་ན་ཕྱོགས་སྐྱོར་ཡོད་དེ་མ་ནེ་ང་ཏང་ཡུ་བོ་ཏེ་ནེ་ང་ཏང་ས་ཅིག་ག་ཞིག་ང་ཏང་ཡིད་ཚིམས་པོ་ཞིག་གྱུར་ར་མི་རག་ཟེར་པ་ང་ཏང་ཕྱོགས་ནེ་ཞུ་བ་ཕུལ་ཀག་ལེ། ཏེ་ནེ་ངའི་བསམ་པའི་ནང་ཁོང་པར་ཊི་འཐུས་མི་ང་ཏང་ཕྱག་རྟགས་མཛད་པ་ནེ་ཕར་ལ་ཏེ་ནེ་ཁོང་པར་ཊི་ང་ཏང་ཡུ་བོ་ཕྱོགས་སྐྱོར་ཡོད་ཁན་བོ་ཏན་ཏན་ང་ཏང་སོང་སྟེ་ནོག་ལེ། ཏེ་ནེ་གཉིས་པ་ཤད་CEC གུན་ལ་ཨི་བོའི་ཀ་རེ་ཛོ་ལུ་ཤན་ཕྱག་རྟགས་མཛད་ཅེས་ལ་ཨོ་ཕི་ཤལ་ལི་ཙ་པིག་ཅིག་ག་ཡོང་ང་ནོག་ང་ཏང་། ཨེམ་པི་ས་མཛད་ཉན་ཅེས་ཨིན་ནོག། ཏེ་ནེ་ཁོང་མ་མཛད་ནང་འགྲིག་ང་ཞའི་ཕྱོགས་ནེ་ཕྱོགས་སྐྱོར་ཡོད་མོལ་ཁན་པེ་ཀ་ད་དེན་ཤེས་ཏེ་ང་ཏང་ཡུ་བོ་དག་ས་ང་ཏང་ཨེག་སེབ་ཅོས་ཏེ་ནོག། ཏེ་ནེ་ཏེ་ན་ཙོགས་ལ་ངའི་ཨི་ཀ་ཟ་བིག་ན་ཟུག་ཅོན་མ་ཡ་ལེ། དག་ས་ཀ་ལེ་ནང་ཀ་ལེ་མོལ་ལ་ནོག། ང་ཏང་ཚང་མའི་སང་ང་ཏི་མ་ནེ་ཁོ་རང་པོག་ཏ་ང་ཏང་པོ་གཅིག་སྒྲིལ་ལེ་ཀ་ནོག་ཡ་ལེ། དེ་རིང་ཚུགས་པ་ཉེ་རང་ལེ་གལ་ཏེ་ཟིག་ཀ་ཊྲེ་ཝལ་ཨེ་ཇེན་ཊ་ཆེན་མོ་མ་པེ་ཡ་ཡོད་ན། ཧ་ལེ། མ་ཀོར་པོ་རེཊ་ཀམ་པ་ནི་ཆེན་མོ་མ་པེ་ཡ་ཡོད་ན་ཏེ་བོ་ཅི་ཕི་ཡ་ལུས་ཀྱག་ལེ། J&K ན་370ཡོད་ན་ཁྱེ་རང་ཨི་ཀ་ཨོ་ཕིས་པེ་མི་ཉན། མེག་མའི་ཊྲིབ་ཡོད་འགྲོ་ཡ་མ་ནེ་ཊེ་ཝལ་ཀོར་པོ་རེ་ཤན་ཨོཕ་ཨིན་ཌི་ཡ་ཡོད་འགྲོ་སི་ཏ་ཡོད་འགྲོ་ཨི་ཀ་པེ་ཅི་ཏེ་ཕི་ཡ་པེ་མན་ཀྱག་ཀའོ་ང་ཏང་ཚང་མའི་ནང་གཅིག་སྒྲིལ་ཡོད་པ་ཨི་ཀ་ཊྲེ་ཝལ་ཕེ་ཊར་ནི་ཊི་མི་ཚང་མ་གཅིག་གཅིག་སོང་སྟེ་ཊྲེ་ཝལ་ཊྲེཌ་ཨེ་ལ་ཡན་སི་སྤེས་ཏེ་ང་ཞེ་ཟེར་ཀྱག་གི་བིལ་ཀུལ་ང་ཞེ་ཨི་ཀ་མ་ནེ་ཅོ་མི་བཅུག་ལོ་ཀལ་ལི་མ་ནེ་བིལ་ཀུལ་ཁྱོ་རང་ན་ང་ཞེ་སར་ཝིས་ཏང་ལེ་ཀིན་ཁྱོ་རང་ཨི་ཀ་འོངས་ཏེ་བེས་ཅོས་ཏེ་ང་ཞེ་བིས་ནེས་ཅོ་མི་བཅུག་ཟེར་ཁན་བོ། ཏེ་བོའི་ཀ་ཅོས་ཏེ་ནོག་ལེ། ཏེ་ན་ནང་བཞིན་ཅིག་གལ་ཏེ་ང་ཏང་གཅིག་སྒྲིལ་ཀ་འདུག་ག་ན་དེ་རིང་ང་ཨེ་ཟེ་པར་ཊི་མི་ཡོངས་ཏེ་ནོག་ཏེ་ན་ཟུག་ལ་ཚང་མ་ཨི་ཀ་པར་ཊི་ནང་ཏེ་ཀ་ལེ་འུ་ཟ་ཏེ་ང་ཏང་ཡོད་དེ་མེད་དེ་ཆོས་ཐོག་ན་ཟུག་ཚང་མ་སྐྱོད་དེ་ཨི་ཀ་ནོག་ངེ་ར་ལ་ང་ཏང་ཚང་མ་གཅིག་གཅིག་ཆ་ན་ཐོ་རེ་ཨིན་ཝེསཊ་མེནཊ་པོ་ཀ་ཟུག་ཅོ་ངེ་ར་དེ་རིང་ང་ཙོགས་ཤིག་གལ་ཏེ་ཨིན་ཝེསཊ་ཅོས་ཏེ་ང་ཏེ་བོ་ཞིག་ནེ་པེ་ནེ་ཁྱོངས་ཏེ་ངེ་ཏེ་བོ་ཞིག་ཅོ་ན་པ་ཏ་ཆ་ཅེ་ནོག་ཀི་མི་ཡོད་ཁྱེད་ཏང་ཨིན་ན་ཨིན་ཝེསཊ་འདུག་ཟེར་ཏེ་ང་ཏང་ཀོ་མུ་ནི་ཊི་ཆུན་ཅིག་ནོག་པ་ལེ། ཚང་མའི་སང་ང་ལ་ང་ཏང་ཏེ་བོ་ཟ་རུ་རི་འདུག་ཀི་གཅིག་སྒྲིལ་ཡོད་ཅེས་པོ་ལེ། གཅིག་སྒྲིལ་ཡོད་དེ་ང་ཏང་གལ་ཏེ་བདེན་པ་ང་ཏི་ཡུ་ང་ཏི་བདེན་པའི་སྙིང་ནེ་སིན་སི་ཡར་ལི་ང་ཏང་ཡུ་པྲོ་ཊེཀ་ཅོ་ན་པ་ཀ་ཉན་ཅེས་ནོག་སུའང་ཡོང་ཉན་ཅེས་མ་ནོག་གལ་ཏེ་ང་ཏི་ཡིན་ན་རི་ཟོ་ལུ་ཤན་མེད་མ་ཆེན་མོ་ང་ཏང་རི་ཟོ་ལུ་ཤན་ཅིག་ནོག་སམ་རག་ནི། དག་ས་ཉེ་རང་གཅིག་སྒྲིལ་ལི་སྤེ་ར་དང་སྔན་ལ་ང་ཏང་སི་ལི་པིང་པར་ཊ་ནར་འདུག་ཟེར་ཏེ་ནི་ཏེ་ད་ནི་གཅིག་སྒྲིལ་ཅི་ཡང་མ་འདུག་ནོག་ང་ཏང་ལ་དྭགས་སི་ང་ཏང་ཟུག་ཚོང་སྐྱོད་ཅེས་སི་ཕི་ཡ་གཅིག་སྒྲིལ་པ་ཀ་ཡོད་དེ་ནོག་ནོ་ནོ་ང་ཏང་ཏེ་བོ་ཟེར་ནོག་ཡ་ལེ། སི་ལི་པིང་པར་ཊ་ནར་ཡོད་ཀྱག་ཟེར་ཅེས་ཤིག་མ་ནི་ང་ཏང་ཨོ་ཕི་ཤལ་ལི་གཅིག་གཅིག་མ་དག་ས་ཟུག་པ་མ་ནི་ཆེན་མེད་མ་ནི་མེད་ཀྱག་དེ་རིང་ཉེ་རང་ཙམ་ཞིག་ཊྲེ་ཝལ་ཨེ་ཇེན་ཊ་ལ་དྭགས་སི་ཀ་ཡོད། གཅིག་སྒྲིལ་ལས་བྱས་ཏེ་ལུས་ཏེ་ཡོད། ཏེ་མ་ནི་གཅིག་གཅིག་ལ་དེ་རིང་བིས་ནེས་མེད་འགྲོ། ཚང་མ་ཊྲན་སི་པོར་ཊར་ནང་ཚང་མ་ཧེལ་པར་གྱུར་ཏེ་འགྲོ་ལེ། དག་ས་ཨི་ཟུག་ནོག་པ་ཡ། ཨི་ང་ཏང་ཕི་ལོག་གི་ཨིན་ཝེསཊ་མེནཊ་པོ་ང་ཏང་ན་ཉིས་ནོག་ཡ་ལེ། གཅིག་གཅིག་ཌའི་རེཀ་ལི་ང་ཏང་དག་ས་ངེ་ཞེ་ཞུ་ནོག་གི་ང་ལ་ཁ་ཆུ་ལི་ཁག་ཅིག་ཡོད་ཟ་ནེ་ང་ཏང་པྲོ་ཊེག་ཤན་ཡོད་ཀྱག་ཨ་ཡོད་ཀྱག་ཏེ་ཟ་ནེ་ཡང་ང་ཏང་ངི་ཅི་ངན་གང་ངན་ཅོས་ཏེ་ཧོ་ཊེལ་ལི་ལའིན་ཨིན་འགྲོ། ང་ཏང་ཊུ་རི་ཛམ་ལའིན་ཨིན་འགྲོ། ང་ཏང་ཨི་ཝན་ཁ་ཆུ་ལི་ག་རི་ཚང་མ་ང་ཏང་ལེ་ན་འགྲུལ་བཅུག་པ་མེད་ཀྱག་པ་ལེ། ང་ཏང་ཏེ་ཟ་ནེ་ཇམ་མུ་ཁ་ཆུ་ལི་ཁག་ཅིག་ཡོད་ཀྱག་པ་ལེ། ཁ་ཆུ་ལི་ག་རི་ཨི་ཀ་འགྲུལ་བཅུག་པ་མེད་ཀྱག་ཇམ་མུའི་ག་རི་ལེ་ཡ་འགྲུལ་བཅུག་པ་མེད་ཀྱག་ཏེ་ཚང་མ་ང་ཏང་ཏེ་ཟ་ནེ་ཁ་ཆུལ་པ་ནང་ཇམ་མུ་པ་ཅི་ཅོ་ཅེས་སི་ང་ཏང་དབང་ཆ་ཡོད་དེ་ནོག་པ། མ་ང་ཏེ་ཟ་ནེ་ང་ཏང་ཏེ་ཚང་མ་འགྲུལ་མ་བཅུག་ག་ནོག་པ་ལེ། ཅི་ཡ་འགྲུལ་མ་བཅུག་ག་ནོག་ང་ཏང་ཏེ་བོ་མོལ་ཏེ་ནོག་གི་དེ་རིང་ལོ་ཀལ་ནང་ནོན་ལོ་ཀལ་ལི་སྤེ་ར་མེན། ང་ཡ་ར་ལ་དྭགས་པོ་མ་ཆུང་ཇ་ག་ཞིག་ཡོད། ཡོང་སྒོ་མ་ཉུང་ཅིག་མ་ནེ་མེད། སི་ཛན་མ་ཆུང་ཅིག་མ་ནེ་མེད། ང་ཏང་ཁོར་ཡུག་གི་ཐོག་ནེ་མ་ཕྲ་ཇའིལ་ཡོད། ང་ཡ་ར་གྲོད་པ་འགྲངས་ས་མི་རུག་ཏེ་ཕི་ཡ་ང་ཞེ་ཕི་ལོག་པ་འོ་ནི་ན་ཨེན་ཀ་རེཇ་ཅོ་མེད་ཞུས་ཏེ་ང་ཏང་ཏེ་སྤེ་ར་བོ་ཕིངས་ཏེ་ནོག་ཡ་ལེ། ད་དག་ས་ངེ་ཞེ་ཞུ་བ་ནོག་གི་པྲོ་ཊེག་ཤན་མེད་པ་ཡང་སུ་ཞིག་གང་ཡོང་ཉན་ཅེས་སི་ནོག་ཏེ་བོ་ང་ཏང་ས་ཀྱད་ཉོ་ཅེས་ནང་ང་ཏང་ཨི་ཀ་ཚུགས་ཤེས་ནང་ཏེ་ཐོག་པེ་ཀ་ནོག་པ་ལེ། བ་ཀི་བིས་ནེས་སི་ཐོག་པེ་ཀ་ང་ཏང་ང་ཡ་ངན་ནེ་ཕར་ལ་ང་ཡ་གཅིག་སྒྲིལ་སོང་སྟེ་ང་ཞེ་ཨིན་ན་ཨིན་ཝེསཊ་མེནཊ་ཌའི་རེཀ་བིལ་ཀུལ་ཆ་མ་བཅུག་སྤིན། ཏེ་ཟ་ནེ་ཡང་ཆོས་ཚོགས་ནང་ང་ཏང་སྲིད་བྱུས་སིལ་ཏེ་ཚང་མའི་ཕུལ་སཔོར་ཊ་ཡོད་པིན། ཡོང་ཅེས་ཅན་ནི་དུས་སི་ནང་ང་ཞེ་ཊྲེ་ཝལ་ཊྲེཌ་ཨིན་ཌས་ཊྲི་ཨི་ཨིན་ཌས་ཊྲི་བོ་སྐྱོབས་ཏེ་བོར་ཅེས་སི་ཕི་ཡ་ང་ཞེ་ཅི་ངན་གང་ངན་མ་ནེ་ང་ཡ་ཐོ་རེ་ལམ་ཨི་ཀ་བིང་གོས་ན་ང་ཞེ་བིང་ཅེས་སི་ཕི་ཡ་ང་ཞེ་ཏ་ཡར་ཨིན། མ་ཏེ་བི་ཕི་ཡ་ང་ཞེ་ཕྱོགས་སྐྱོར་བོ་དེ་རིང་ཆོས་ཚོགས་ནང་ང་ཞེ་སྲིད་བྱུས་སིལ་ཏེ་གུན་ནི་ང་ཞེ་ཕྱོགས་སྐྱོར་ས་ལ་ཟད་ཅི་ཡ་ཞུ་ན་ལ་དྭགས་པེ་ལ་ག་ཨིན་ན་ཨིན་ཌས་ཊྲི་བོ་མ་ནེ་ཡང་ཅང་མི་རུག་ངེ་ཅག་རང་ནི་གཟིགས་ཏེ་ནོག་པ། ཅི་འདུག་ང་ཏང་ཨིན་ཌས་ཊྲི་ང་ཏང་ཆེན་མོ་ཨིན་ཌས་ཊྲི་ཞིག་ཨིན་ན་མ་ནེ་མི་རུག་ཏེ་ཕི་ཡ་ང་ཏང་དག་ས་ཨི་པེན་ཌེ་མིག་པོ་ང་ཏང་དུས་ཉུང་ཞིག་ཕི་ཡ་ནོག་པེན་ཌེ་མིག་ང་ཏང་ང་སྟིང་མེད་པ་ང་ཏང་ཚར་ཅེས་ཨིན་ནོག་མ་གར་ཨིན་ན་བོ་ང་ཏང་སྐྱོབས་ཏེ་བོར་གོས་ཤེས་མ་ཁག་ཅན་འདུག་ཅའེ་ཏེ་ན་ང་ཏང་ཀ་ནུན་ཅིག་གྲུབ་པ་འགྲོ་གྲུབ་པ་མེད་འགྲོ་ཡ་ཀ་ཟུག་ཞིག་ཆ་ནང་ཨི་ཨིན་ཌས་ཊྲི་བོ་ལ་དྭགས་པེ་ལ་ག་བོར་ཅེས་སི་ཕི་ཡ་ཚང་མའི་ཕྱོགས་ནེ་ང་ཏང་ཨི་ཀ་ཕྱོགས་སྐྱོར་སལ་ཏེ་ནོག་ཡང་ཨི་རེ་ཛོ་ལུ་ཤན་བེ་ན་དེ་རིང་ཀི་ལི་ཡར་མཛད་དེ་ནོག་བ་ཀི་ང་ཏང་ཨེམ་པི་སཱབ་ནང་ང་ཏང་སི་ཨི་སི་གུན་ནི་མོལ་ཏེ་ནོག་གི་ང་ཡ་ཨིན་ན་པུ་ར་ངེ་ཞ་རོགས་ཡོད་ཞུས་ཏེ་ཁོང་དང་ཟེར་ཏེ་ནོག་ཁོང་ཌའི་རེཀ་ལི་ཨིན་ན་དག་ས་ཀ་ལེ་མོལ་ལ་ཙོགས་ལ་ཕྱག་རྟགས་ཅོ་ཉན་ན་མེད་འགྲོ། ཅི་ཟེར་ན་ཁོང་ཡང་ཡུ་ཙེག་ཨི་ཤུ་ཆ་འགྲོ། མ་གར་ཁོང་པར་ཊི་ཕྱོགས་ནེ་བི་ཇེ་པི་པྲེ་སི་ཌེནཊ་དང་ལ་ཞིག་བཞག་སྟེ་ཡོང་མ་ཡིན་ན་ནོག་དེ་རིང་བི་ཇེ་པི་ང་ཏང་ཝའིས་པྲེ་སི་ཌེནཊ་སྐྱོད་དེ་ནོག་ཨམ་ཨདམི་པར་ཊི་སྐྱོད་དེ་ནོག་ཀོང་རེས་སྐྱོད་དེ་ནོག་ཁོང་པར་ཊི་གུན་ཨིན་ན་ཐུས་ས་ཐུས་ཏེ་ནེ་ཡང་ཚང་མ་ཨིན་ན་ཐག་བཅད་དེ་ཐུས་ཁན་ཙོགས་ང་ཏང་ཐེས་ཏེ་ང་ཏང་ཚང་མའི་ཕྱོགས་སྐྱོར་ཏན་ཏན་ལ་ཚང་མའི་ཡོད་ཁན་ནི་ཐོག་ནེ་ང་ཏང་ཨི་བོ་ང་ཏང་ནན་ཏེ་ཏེ་ནེ་ང་ཏང་ཨི་བོ་ང་ཏང་ཡོང་ཅེས་ཅན་ནི་དུས་སི་ནང་ཨི་ཨིན་ཌས་ཊྲི་བོ་སྐྱོབས་ཏེ་བོར་ཅེས་སི་ཕི་ཡ་ང་ཏང་ཚང་མའི་ཅི་ངན་གང་ངན་རོགས་མཛད་ཅེས་ཨིན་ནོག་ཞུས་ཏེ་ང་ཏང་དེ་རིང་རེ་ཛོ་ལུ་ཤན་བོ་ང་ཏང་དེ་རིང་ཚང་མ་ལོགས་ཏེ་ང་ཏང་པཱས་སོང་སྟེ་ནོག་ཅུ།